ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܡܗܘܡܢ̈ܐ ܘܦܪ̈ܓܢܢ ܥܠ ܦܬܐ ܕ The Light from the East. ܐܕܝܘܡ ܒܐܬܝܐ ܝܘܚ ܟܣܠܘܟܘܢ ܒܚܠܩܬܐ ܚܕܬܐ ܡܢ ܫܘܐܠ ܘܦܘܢܝܐ، ܐܝ ܕܝܠܗ ܐܘܪܚܐ ܕܒܗܪܐ. ܘܥܡܢ ܝܠܗ ܡܢܕܪܫ ܫܡܫܐ ܝܘܣܦ. ܒܫܝܢܐ ܝܬܘܢ ܐܬܝܐ ܫܡܫܐ؟ ܒܫܝܢܐ ܓܢܘܟ ܐܚܘܢܐ ܐܘܓܝܢ ܘܒܫܝܢܐ ܠܦܪ̈ܓܢܢ ܡܘܚܒ̈ܐ. ܐܡܝܢ. ܫܡܫܐ، ܫܘܐܠ ܘܦܘܢܝܐ ܕܗܡܫܐ ܒܩܪܝ ܠܗܘܢ ܐܢܫ̈ܐ، ܘܝܢܐ ܐܢܢܩܝܐ ܐܘܦ ܩܐ ܩܠܝܪ̈ܝܩܐ ܕܝܢ ܘܩܐ ܒܢܝ̈ ܥܡܐ ܘܒܢܝ̈ ܥܕܬܐ ܕܝܠܦܝ ܡܢܗ. ܚܕ ܫܘܐܠܐ ܒܐܡܪܐ ܝܠܗ، ܕܐܟܝ ܓܪܓ ܗܘܝܐ ܟܠܝܬܐ ܕܪ̈ܥܝܐ ܝܢ ܐܦܣܩܘܦ̈ܐ ܝܢ ܟܗܢ̈ܐ ܝܢ ܡܫܡܫܢ̈ܐ ܥܕܢܐ ܕܚܠܡܬ ܓܘ ܡܕܒܚܐ، ܝܢ ܐܘܦ ܐܢ ܐܝܓܗ ܕܗܘܝܐ ܗܘܐ ܠܐ ܥܒܝܪܐ ܪܙܐ، ܗܘܐ ܐܘܦ ܙܐ ܠܘܕ ܕܪܟܐ ܝܠܗ، ܕܐܟܝ ܓܪܓ ܗܘܝܐ ܟܠܝܬܐ؟ ܕܠܐ ܫܟ ܟܠܢܐܝܬ ܟܠܝܬܐ ܓܘ ܥܘܡܪܐ ܒܓܢܗ ܐܡܪܚ ܩܕܡܝܬܐ، ܐܢ ܥܠܡܝ̈ܐ ܝܢܐ ܐܢ ܕܪ̈ܓܝܐ، ܓܪܓ ܗܘܝܐ ܓܘ ܙܕܘܥܬܐ ܘܓܘ ܪܬܪܬܐ. ܣܒܒ ܟܠܝܐ ܝܢܐ ܩܡ ܚܙܘܪܘܬܐ ܕܡܪܝܐ ܐܠܗܐ. ܟܠܝܐ ܝܢܐ ܓܘ ܒܝܬܐ ܕܐܠܗܐ ܕܚܘܪܕܝܐ ܝܠܗ ܒܡܠܐܟ̈ܐ. ܐܡܝܢ. ܦܪܝܫܐܝܬ ܓܘ ܡܕܒܚܐ ܐܚܘܢܐ ܐܘܓܝܢ، ܐܦܣܩܘܦ̈ܐ ܐܢ ܟܗܢ̈ܐ ܐܢ ܫܡܫ̈ܐ، ܟܠܝܬܐ ܓܪܓ ܒܘܫ ܗܘܝܐ ܓܘ ܪܬܪܬܐ ܘܙܕܘܥܬܐ ܡܢ ܒܢܘܢ̈ܐ ܡܗܘܡܢ̈ܐ ܕܟܠܝܐ ܝܢܐ ܓܘ ܥܘܡܪܐ. ܩܡܘ؟ ܣܒܒ ܡܕܒܚܐ ܦܪܝܫܐ ܝܠܗ ܩܐ ܬܫܡܫܬܐ. ܡܕܒܚܐ ܝܠܗ ܛܘܦܣܐ ܕܩܒܪܐ. ܣܒܒ ܓܘ ܚܕ ܡܢ ܥܘܢܝܬ̈ܐ ܒܐܡܪܐ، ܡܕܒܚܐ ܪܙܐ ܘܩܒܪܐ ܕܒܝܬܣܝܡ، ܦܓܪܐ ܕܦܪܘܩܐ، ܠܚܡܐ ܘܚܡܪܐ ܕܙܕܝܪܝܡ، ܛܘܦܣܐ ܕܡܪܢ ܕܒܩܒܪܐ. So، ܟܠܝܬܐ ܓܘ ܡܕܒܚܐ ܟܠܝܐ ܝܢܐ ܥܡ ܡܠܐܟ̈ܐ، ܐܝܢܝ ܕܡܠܐܟ̈ܐ ܫܝ ܬܡܐ ܫܘܬܘܦܐ ܝܢܐ ܓܘ ܕܗܝ ܬܫܡܫܬܐ، ܓܪܓ ܗܘܝܐ ܟܠܝܬܐ ܒܙܕܘܥܬܐ ܘܪܬܪܬܐ. ܟܠܝܬܐ ܓܘ ܡܕܒܚܐ ܓܪܓ ܗܘܝܐ ܘܒܠܝܠ ܡܕܢܚܐ. ܐܕܝܘܡ ܥܠܬܐ ܕܦܫܡܬܐ ܝܠܗ، ܚܕܟܡܐ ܐܘܪ̈ܚܬܐ ܦܪ̈ܝܫܐ ܥܒܪܐ ܝܢܐ ܩܐ ܣܩܠܐ، ܡܚܙܝܬܐ ܕܣܩܠܐ ܒܪܝܐ، ܝܢ ܫܘܦܪܐ ܩܐ ܥܠܡܐ، ܐܝܢܐ ܠܐ ܝܘܚ ܡܚܙܘܝܐ ܣܩܠܐ ܘܫܘܦܪܐ ܩܐ ܐܠܗܐ. ܣܩܠܐ ܘܫܘܦܪܐ ܩܐ ܡܫܝܚܐ، ܩܐ ܕܗܝ ܬܫܡܫܬܐ. ܩܐ ܛܘܦܣܐ ܐܕܝܘܡ ܝܘܡܐ ܓܘ ܪܒܐ ܥܘܡܪ̈ܢܐ ܒܚܙܝܐ ܝܘܚ، ܟܠܝܬܐ ܒܗܘܝܐ ܝܠܗ ܠܕܦܢܬܐ ܕܡܕܒܚܐ، ܫܡܫ̈ܐ ܒܪܩ ܠܐܘܕܠܐ. ܘܪܒܐ ܓܗ̈ܐ ܒܚܙܝܬ ܐܢ ܫܡܫ̈ܐ ܕܟܠܝܐ ܝܢܐ ܒܕܐܗܐ ܐܘܪܚܐ، ܦܣܢܝܘܬܐ ܦܪܬܘܠܐ ܝܢܐ ܦܪܘܓܐ ܠܥܠܡܐ. ܚܕ ܥܝܢܐ ܓܘ ܥܠܡܐ ܘܚܕ ܥܝܢܐ ܕܗܘ ܫܡܫܐ ܐܚܪܢܐ. ܘܪܒܐ ܓܗ̈ܐ ܒܚܙܝܬ ܫܡܫ̈ܐ ܥܝܢܝܗܝ ܠܐܘܕܠܐ ܝܢܐ ܒܓܚܟܐ ܘܣܦܬܝܗܝ ܦܬܦܘܬܐ ܥܡ ܐܘܕܠܐ، ܐܝܟ ܕܐܢ ܠܐ ܝܢܐ ܟܠܝܐ ܓܘ ܡܕܒܚܐ. ܒܘܬ ܕܐܗܐ ܟܠܝܬܐ ܫܪܝܪܬܐ ܓܘ ܡܕܒܚܐ ܓܪܓ ܗܘܝܐ ܠܡܕܢܚܐ. ܣܒܒ ܐܢܝ ܟܠܝܐ ܝܢܐ ܦܓܪܐ ܘܕܡܐ ܕܡܪܢ ܕܡܘܬܒܐ ܝܠܗ ܥܠ ܡܕܒܚܐ، ܝܠܗ ܗܕܝܪܘܬܐ ܕܡܪܢ ܒܓܢܗ ܕܝܬܝܒܐ ܝܠܗ ܬܡܐ. So ܦܬܢ ܓܪܓ ܗܘܝܐ ܥܠ ܡܪܢ، ܦܬܢ ܗܘܝܐ ܠܡܕܢܚܐ. So ܒܘܬ ܕܐܗܐ ܐܘܦ ܣܓܕܝܬ̈ܐ ܫܡܫ̈ܐ ܘܟܗܢ̈ܐ ܣܓܕܝ ܠܗܘܢ ܓܘ ܡܕܒܚܐ، ܓܪܓ ܗܘܝ ܡܢ ܥܘܡܩܐ ܕܠܒܐ ܒܪܘܚܢܝܘܬܐ، ܡܠܝܬܐ ܡܗܝܡܢܘܬܐ. ܘܐܢܝ ܕܡܫܒܘܚܐ ܝܢܐ ܓܘ ܡܕܒܚܐ، ܝܥܢܝ ܚܕ ܫܡܫܐ ܐܡܪܐ ܝܠܗ ܩܘܡ ܫܦܝܪ، ܝܢ ܚܕ ܫܡܫܐ ܐܡܪܐ ܝܠܗ ܡܫܝܚܐ ܢܫܡܐ ܨܠܘܬܐ، ܝܢ ܚܕ ܫܡܫܐ ܐܡܪܐ ܝܠܗ ܚܕ ܥܘܢܝܬܐ، ܠܐ ܗܘܝܐ ܦܝܫܐ ܐܡܝܪܬܐ ܐܚܟܝ ܩܐ ܒܘܣܡܐ. ܩܕ ܐܢܫ̈ܐ ܡܚܡܠܘ، ܝܢ ܩܕ ܐܢܫ̈ܐ ܡܦܚܝܠܘ. Exactly. ܠܐ ܦܝܫܐ ܐܡܝܪܬܐ ܐܚܟܝ ܩܕ ܐܢܐ ܩܠܝ ܒܣܝܡܐ ܝܠܗ، ܙܡܪܢܗ ܒܚܕ ܐܘܪܚܐ ܒܣܝܡܬܐ ܩܕ ܥܠܡܐ ܐܝܡܢ ܕܦܠܛܢ، ܩܕ ܥܠܡܐ ܐܡܪ ܩܠܝ ܫܡܫܐ ܒܣܡܐ ܓܢܘܟ، ܩܠܘܟ ܪܒܐ ܒܣܝܡܐ ܝܠܗ. ܝܥܢܝ ܓܢܒܐ ܕܚܩܪܐ ܕܡܪܝܐ ܝܠܗ. Exactly. ܠܐ ܝܠܗ ܐܡܪܐ ܕܐܘܪܚܐ ܫܡܐ ܕܡܪܢ ܩܡ ܝܗܒܐ ܩܠܐ ܒܣܝܡܐ، ܩܡ ܝܗܒܐ ܚܟܡܬܐ، ܥܕܢܐ ܓܢܘ ܠܘܟ. ܕܠܐ ܫܟ، ܣܒܒ ܐܢܬ ܡܪܝܐ ܐܠܗܐ ܡܘܚܫܚܘܟ ܝܠܗ ܠܕܐܗܐ ܬܫܡܫܬܐ، ܝܗܒܘܟ ܝܠܗ ܩܠܐ ܒܣܝܡܐ، ܩܕ ܒܝܗ ܡܫܒܚܬ ܠܐܠܗܐ. ܩܕ ܒܕܗܘ ܩܠܘܟ ܒܣܝܡܐ ܗܘܬ ܥܠܬܐ. ܐܢܝ ܐܢܫ̈ܐ ܕܝܬܝܒܐ ܝܢܐ ܓܘ ܗܝܟܠܐ ܒܫܡܥܝܘܟ، ܩܕ ܒܡܘܓܒ ܕܗܘ ܩܠܘܟ ܒܫܡܥܐ ܝܢܐ ܐܘܦ ܐܢܝ ܡܫܒܚܝ ܠܐܠܗܐ. ܠܐ ܗܘܬ ܒܙܡܪܐ ܐܚܟܝ ܝܥܢܝ ܩܐ ܒܘܣܡܐ، ܩܕ ܝܗܒܬ ܒܘܣܡܐ ܩܐ ܥܠܡܐ، ܩܕ ܥܠܡܐ ܡܒܣܡ. ܣܒܒ ܐܚܢܢ ܠܐ ܝܘܚ ܐܬܝܐ ܥܒܕܐ ܬܫܡܫܬܐ، ܘܒܙܡܪܐ ܓܘ ܡܕܒܚܐ ܡܫܒܘܚܐ ܠܐܠܗܐ ܩܐ ܒܘܣܡܐ ܕܥܠܡܐ. ܐܚܢܢ ܐܬܝܐ ܝܘܚ ܡܩܪܘܒܐ ܬܫܒܘܚܬܐ ܠܐܠܗܐ. ܐܝܟ ܕܐܕܝܘܡ ܪܒܐ ܓܗ̈ܐ ܐܝܬܢ ܚܕܟܡܐ، ܐܝܡܢ ܕܒܩܪܝܐ ܝܢܐ ܡܕܪܫܐ، ܒܫܡܥܐ ܝܠܗ ܐܢܫ̈ܐ ܕܝܢܐ ܒܚܝܐ، ܒܘܫ ܝܠܗ ܥܒܪܐ ܓܘ ܥܡܘܩܘܬܐ ܕܙܡܪ ܩܕ ܡܒܟܝ ܠܗܘܢ ܐܢܫ̈ܐ. ܝܥܢܝ ܢܝܫܐ ܝܠܗ ܒܙܡܪܐ ܩܕ ܡܒܟܝ ܐܢܫ̈ܐ. ܠܐ ܝܠܗ ܢܝܫܐ. ܡܕܪܫܐ ܡܘܚܒ̈ܝ ܡܘܬܒܐ ܝܠܗ ܩܐ ܝܗܒܠܬܐ ܕܠܒܐ. ܒܕܪܫܐ ܝܠܗ ܠܕܗܘ ܣܒܒ ܕܝܢܐ ܐܢܝ ܐܢܫ̈ܐ ܓܡܝܥܐ ܬܡܐ ܝܠܗ ܥܢܝܕܐ، ܗܕܟ ܝܠܗ. ܒܩܪܝܐ ܠܐ ܝܠܗ ܡܕܪܫܐ ܡܥܢܝܐ ܝܠܗ ܕܡܒܟܝ ܐܢܫ̈ܐ. ܠܐ، ܗܕܟ ܝܠܗ. So ܟܠܗ ܐܢܐ، ܐܢ ܡܕܪܫܐ، ܐܢ ܥܘܢܝܬܐ، ܐܢ ܫܘܒܚܐ، ܒܩܠܐ ܚܫܢܐ ܝܢ ܒܩܠܐ ܡܚܕܝܢܐ ܡܘܬܒܐ ܝܢܐ ܩܕܡܝܬܐ ܩܐ ܡܣܩܬܐ ܕܬܫܒܘܚܬܐ ܠܐܠܗܐ. ܘܚܪܬܐ ܩܐ ܝܗܒܠܬܐ ܕܠܒܐ ܩܐ ܒܪܢܫܐ. ܘܒܘܬ ܕܐܗܐ، ܐܢܝ ܕܙܡܪܝ ܓܘ ܡܕܒܚܐ، ܓܪܓ ܙܡܪܝ ܒܚܟܝܡܘܬܐ ܘܒܪܘܚܐ ܡܟܝܟܬܐ ܘܒܚܕܘܬܐ ܕܪܘܚܐ ܕܩܘܕܫܐ. ܐܡܝܢ. ܐܡܝܢ. ܗܘܐ ܒܪܝܟܐ ܫܡܐ ܕܡܪܝܐ. ܝܥܢܝ ܫܡܫܐ ܓܪܓ ܗܘܐ ܪܫܐ ܣܩܠܐ ܕܝܗ ܕܐܙܠ ܡܫܡܫܢܐ، ܐܢ ܝܠܗ ܟܠܝܐ ܫܡܬܪܐ ܦܠܫ ܫܘܪܪܐ ܘܙܡܪܐ. ܠܐ ܫܟ. ܐܢ ܝܠܗ ܐܦܣܩܘܦܐ ܬܡܐ ܦܠܫ ܫܘܪܪܐ ܩܐ ܒܡܕܒܚܐ. ܠܐ ܫܟ. ܠܐ ܫܟ. ܠܐ ܫܟ. ܗܪ ܗܕܟ ܝܠܗ. ܗܘ ܨܝܡܐ. ܕܐܟܝ ܠܐ؟ ܗܪ ܩܢܘܢ ܝܠܗ. ܥܒܪܬܐ ܓܘ ܡܕܒܚܐ ܠܝܬ ܠܗ ܦܣܣܐ ܕܪܓܝܐ ܟܠ ܝܠܗ ܕܥܒܪ ܓܘ ܡܕܒܚܐ ܐܢ ܠܐ ܝܠܗ ܨܝܡܐ. ܣܒܒ ܗܘ ܕܪܓܝܐ ܕܫܪܝܐ ܝܠܗ، ܐܢ ܥܒܪ ܓܘ ܡܕܒܚܐ، ܒܫܪܝܐ ܝܠܗ ܟܠܗ ܡܕܒܚܐ. ܘܗܘ ܕܪܓܝܐ ܒܗܘܝܐ ܝܠܗ ܥܠܬܐ ܩܕ ܟܠ ܚܠܡܬ ܕܦܝܫܐ ܡܩܪܘܒܬܐ ܓܘ ܡܕܒܚܐ ܡܢ ܒܬܪ ܗܕܐ ܒܛܠ ܝܠܗ. ܫܚܡܬܐ ܝܠܗ. ܘܓܪܓ ܐܘܦܢ ܕܝܠܗ ܨܝܡܐ، ܐܝܡܢ ܕܥܒܪ ܗܘ ܕܪܓܝܐ ܓܘ ܡܕܒܚܐ ܩܐ ܚܕ ܗܓܬ، ܓܪܓ ܕܪܐ ܐܘܪܪܐ ܘܐܣܩ ܙܘܢܪܐ. ܐܘܦܢ ܥܒܪ ܕܝܠܗ ܨܝܡܐ ܘܠܐ ܗܘܐ ܕܪܝܐ ܐܘܪܪܐ ܘܙܘܢܪܐ، ܡܢܕܪܫ ܒܫܪܝܐ ܝܠܗ. ܗܘܝܐ ܝܠܗ ܥܠܬܐ ܕܒܫܪܝܐ ܝܠܗ، ܘܟܠ ܚܠܡܬ ܕܦܝܫܐ ܡܩܪܘܒܬܐ ܫܚܡܬܐ ܝܠܗ. ܐܗܐ ܡܘܚܒ̈ܝ ܠܐ ܝܘܚ ܡܢ ܓܢܢ ܐܡܪܐ. ܐܢܐ ܩܢܘܢ̈ܐ ܕܐܒܗ̈ܬܐ ܝܢܐ. ܟܬܒܐ ܩܕܝܫܐ. ܟܬܒܐ ܩܕܝܫܐ. ܐܢܐ ܩܢܘܢ̈ܐ ܐܒܗ̈ܬܐ ܠܐ ܝܢܐ ܡܢ ܓܢܝܗܝ ܡܘܬܒܘܗܝ ܝܢܐ ܐܘܓܝܢ. ܐܢܐ ܟܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܝܠܗ. ܣܒܒ ܐܢ ܩܪܬ ܓܘ ܩܢܘܢ̈ܐ ܒܐܡܪܐ ܝܠܗ ܦܩܕ ܠܗ ܪܘܚܐ ܕܩܘܕܫܐ. ܘܒܐܡܪܐ ܘܗܘ ܕܠܐ ܡܟܡܠ، ܢܦܠܐ ܝܠܗ ܬܚܘܬ ܬܢܒܐ ܕܩܢܘܢ. So ܐܕܝܘܡ ܠܐ ܡܨܚ، ܡܦܫܡܢܬܐ ܝܠܗ ܪܒܐ ܓܗ̈ܐ ܫܡܥܬ ܡܢ ܚܕܟܡܐ ܐܝܡܢ ܕܗܡܙܡܬ ܕܐܡܪܝ ܡܘ ܐܝܬ ܒܝܗ. ܐܝܐ ܚܒܪܐ ܕܡܘ ܐܝܬ ܒܝܗ ܝܠܗ ܚܕ ܡܪܥܐ ܕܝܩܐ. ܐܕܝܘܡ ܐܢܐ ܚܫܒܢ ܐܗܐ ܚܒܪܐ ܕܡܘ ܐܝܬ ܒܝܗ ܝܠܗ ܚܕ ܟܦܘܪܝܐ. ܚܕ ܚܒܪܐ ܟܦܘܪܝܐ. ܣܒܒ ܐܝܡܢ ܕܐܢܬ ܒܐܡܪܐ ܡܘ ܐܝܬ ܒܝܗ، ܐܝܟ ܕܐܢ ܡܣܠܘܝܐ ܠܕܗܘ ܩܢܘܢ. ܗܘ ܩܢܘܢ ܦܝܫܐ ܝܠܗ ܡܘܬܒܐ ܒܚܝܠܐ ܕܪܘܚܐ ܕܩܘܕܫܐ، ܐܢܐ ܐܕܝܘܡ ܕܘܢ ܡܣܠܘܝܐ ܕܘܢ ܒܐܡܪܐ ܡܘ ܐܝܬ ܒܝܗ، ܕܥܒܕܢ ܚܕ ܡܢܕܝ ܐܚܪܢܐ. So ܡܘܚܒ̈ܝ ܓܪܓ ܗܘܚ ܗܫܝܪ. ܩܢܘܢܐ ܦܝܫܐ ܡܘܬܒܐ ܫܡܫܐ ܩܐ ܚܡܝܬܐ ܕܪܝܙܐ ܘܩܐ ܛܒܬܐ ܕܒܪܢܫܐ ܩܐ ܚܩܪܐ ܕܐܠܗܐ. ܘܩܐ ܚܡܝܬܐ ܕܗܝ ܕܟܝܘܬܐ ܘܩܕܝܫܘܬܐ. ܠܐ ܝܠܗ ܡܘܬܒܐ ܐܚܟܝ ܚܕ ܩܢܘܢܐ ܝܠܗ ܕܐܢܬ ܛܒܩܬ ܠܗ ܝܢ ܠܐ ܛܒܩܬ ܠܗ ܒܟܝܦܐ. ܠܐ، ܗܠܒܬ. ܝܠܗ ܩܕ ܠܐ ܗܘܐ ܬܘܪܩܠܐ ܐܚܪܢܐ ܕܝܢܐ ܒܚܙܝܐ. ܝܥܢܝ especially ܝܢܐ ܩܠܝܪ̈ܝܩܐ، ܐܢܬ ܝܕܥܬ ܥܝܢܐ ܕܐܢܫܐ ܝܗܘܐ ܩܠܝܪ̈ܝܩܐ، ܡܘ ܝܢܐ ܗܡܙܘܡܐ، ܕܐܟܝ ܝܢܐ ܒܚܝܐ. ܠܐ ܫܟ. ܫܡܫܐ، ܐܝܡܢ ܫܘܪܐ ܠܗ ܗܘ ܪܙܐ ܩܕܡܝܐ ܓܘ ܥܕܬܐ، ܪܙܐ ܕܩܘܕܫܐ ܕܦܓܪܐ ܘܕܡܐ، ܘܡܢܝ ܝܗܘܐ ܗܘ ܕܩܡ ܫܬܐܣ ܠܗ ܘܩܡ ܩܕܫ ܠܗ؟ ܕܠܐ ܫܟ، ܐܝܟ ܗܝܡܢܘܬܐ ܕܥܕܬܐ ܕܡܕܢܚܐ، ܪܙܐ ܩܕܡܝܐ ܕܡܫܘܪܐ ܠܗ ܝܗܘܐ ܒܪܡܫܐ ܕܚܡܫܒܫܒܐ ܕܦܨܚܐ. ܐܝܡܢ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܓܘ ܥܠܝܬܐ ܕܨܗܝܘܢ، ܐܝܢܝ ܕܝܗܘܐ ܒܝܬܐ ܕܡܪܝ ܡܪܩܘܣ. ܝܗܘܐ ܚܕܟܡܐ ܐܡܪܘ ܒܝܬܐ ܕܝܘܣܦ ܛܪܘܢܬܐ. ܠܐ، ܠܐ. ܝܠܗ ܒܝܬܐ ܕܡܪܝ ܡܪܩܘܣ. ܘܗܘ ܝܠܗ ܫܬܐܣܬܐ ܕܟܠܗ ܩܘܕܫ̈ܐ ܕܓܘ ܥܠܡܐ ܒܚܒܫܐ ܝܗܘܐ ܠܚܡܫܐ ܐܣܛܘܟܣ̈ܐ ܡܩܕܫܢ̈ܐ. ܒܐܡܪܐ ܫܩܠ ܠܗ ܡܪܢ ܠܚܡܐ، ܡܘܕܝ ܠܗ، ܒܘܪܟ ܠܗ، ܦܨܝ ܠܗ ܘܝܗܒ ܠܗ. ܘܐܢܝ ܗܡܙܡܢ̈ܐ ܡܘܠܦܐ ܠܗ ܡܪܢ ܠܬܠܡܝ̈ܕܗ. ܘܐܘܦ ܙܐ ܦܝܫܬܐ ܝܠܗ ܡܨܘܦܝܬܐ ܒܝܕ ܡܪܝ ܐܓܢܛܝܘܣ، ܒܝܕ ܐܘܓܘܣܛܝܢܘܣ ܡܚܠܝܛܐ ܘܝܘܚܢܢ ܦܘܡܐ ܕܕܗܒܐ، ܩܕ ܡܪܝ ܝܥܩܘܒ ܒܪܘܢܐ ܕܚܠܦܝ، ܐܦܣܩܘܦܐ ܩܕܡܝܐ ܕܐܘܪܫܠܡ، ܡܢ ܒܬܪ ܕܗܝ ܚܡܫܒܫܒܐ ܕܦܨܚܐ، ܪܙܐ ܩܕܡܝܐ ܕܡܩܘܕܫ ܠܗ ܝܗܘܐ ܡܪܝ ܝܥܩܘܒ، ܘܝܗܘܐ ܗܪ ܓܘ ܕܗܝ ܥܠܝܬܐ ܕܨܗܝܘܢ ܓܘ ܒܝܬܐ ܕܡܪܝ ܡܪܩܘܣ. ܚܕ ܡܢܕܝ ܒܥܝܢ ܡܙܝܕܢ ܐܚܘܢܐ ܐܘܓܝܢ، ܥܠܬܐ ܕܦܫܡܬܐ ܝܠܗ. ܐܕܝܘܡ ܝܘܡܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܫܩܠ ܠܗ ܠܚܡܐ، ܡܘܕܝ ܠܗ ܘܐܡܝܪܗ، ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ. ܠܐ ܐܡܝܪܗ ܐܗܐ ܝܠܗ ܛܘܦܣܐ. ܘܠܐ ܐܗܐ ܝܠܗ ܨܘܪܬܐ، ܘܠܐ ܐܗܐ ܝܠܗ ܨܘܪܬܐ. ܕܘܡܝܐ، ܘܠܐ ܐܢܝ ܫܘܡܗ̈ܐ ܕܝܢܐ ܐܢܝ ܒܟܝܦܗ ܡܬܘܒܐ. Yes. So ܐܕܝܘܡ ܥܠܬܐ ܕܦܫܡܬܐ ܝܠܗ ܩܕ ܪܒܐ ܡܢ ܡܗܘܡܢ̈ܐ ܕܒܢܘܢ̈ܐ ܕܥܕܬܐ، ܐܢ ܡܢ ܦܫܝܛܘܬܐ، ܐܢ ܒܫܡܥܐ ܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ، ܒܚܫܒܐ ܝܢܐ ܩܕ ܝܠܗ ܚܕ ܛܘܦܣܐ. ܠܐ ܡܘܚܒ̈ܝ، ܗܘ ܒܪܢܫܐ ܕܐܡܪ ܝܠܗ ܛܘܦܣܐ، ܚܛܪܓܡ ܗܘ ܒܟܦܪܐ ܝܠܗ. ܒܥܒܪܐ ܝܠܗ ܓܘ ܚܕ ܟܦܘܪܝܐ ܪܒܐ ܓܘܪܐ. ܣܒܒ ܡܪܢ ܠܐ ܐܡܝܪܗ ܛܘܦܣܐ ܝܠܗ. ܐܡܝܪܗ ܐܗܐ ܝܠܗ ܦܓܪܝ. ܐܝܡܢ ܕܐܡܝܪܗ ܐܗܐ ܝܠܗ ܦܓܪܝ، ܗܪ ܒܗܝ ܥܕܢܐ ܫܚܠܘܦܐ ܝܠܗ ܡܢ ܐܣܛܘܟܣܐ ܕܠܚܡܐ، ܫܚܠܘܦܐ ܝܠܗ ܫܪܝܪܐܝܬ ܠܦܓܪܐ ܕܡܪܢ. ܐܦܢ ܦܝܫܐ ܝܠܗ ܚܙܝܐ ܒܥܝܢܐ ܠܚܡܐ ܝܠܗ، ܐܝܢܐ ܪܘܚܢܐܝܬ ܝܠܗ ܦܓܪܐ. ܘܗܪ ܗܕܟ ܕܡܐ، ܐܦܢ ܦܝܫܐ ܝܠܗ ܚܙܝܐ ܒܥܝܢܐ ܚܡܪܐ ܝܠܗ، ܐܝܢܐ ܒܕܗܘ ܦܘܩܕܢܐ ܡܪܢܝܐ ܕܝܗܒܠ ܠܗ ܫܘܠܛܢܐ ܩܐ ܟܗܢܐ ܙܐ، ܕܩܪܐ ܪܘܚܐ ܘܡܫܚܠܦܐ ܠܗ ܡܢ ܦܓܪܐ ܘܚܡܪܐ، ܡܢ ܠܚܡܐ ܘܚܡܪܐ ܠܦܓܪܐ ܘܕܡܐ، ܦܝܫܐ ܝܠܗ ܫܪܝܪܐܝܬ ܕܡܐ ܕܡܪܢ. So ܗܘܐ ܗܫܝܪ ܦܪܓܢܢ ܡܘܚܒܐ، ܠܐ ܗܘܝܐ ܕܦܐܫ ܡܘܓܠܛܐ ܒܦܪܨܘܦܐ ܕܒܐܡܪܐ ܝܢܐ ܝܠܗ ܛܘܦܣܐ. ܡܢ ܐܟܐ ܡܘ ܡܪܩܘܣ ܥܒܕܐ ܝܠܗ ܗܫܝܪ ܒܐܡܪܐ ܝܠܗ ܐܗܐ ܟܣܐ ܘܠܚܡܐ ܕܩܘܒܠܢ، ܐܢܝ ܕܩܡ ܩܒܠܝ ܕܠܐ ܚܫܝܚܘܬܐ ܗܘܝܐ ܝܢܐ ܓܘܢܗܟܪ. ܕܝܘ ܡܢ ܐܟܐ ܓܘ ܪܒܐ ܡܪ̈ܥܢܐ ܘܪܒܐ ܡܘܬܢ̈ܐ ܫܢܘܝܐ ܝܢܐ، ܡܢ ܣܒܒ ܠܐ ܝܢܐ ܦܪܫܐ ܩܐ ܓܢܝܗܝ. ܝܥܢܝ ܐܢܝ ܩܒܘܠܐ ܕܐܙܠ ܛܘܦܣܐ ܘܗܘ ܝܠܗ ܦܓܪܐ ܘܕܡܐ ܕܡܪܢ، ܝܥܢܝ ܒܚܫܒܐ ܝܠܗ ܚܕ ܠܚܡܐ ܕܐܟܠܬ ܠܗ ܥܝܕܝܐ ܓܘ ܒܝܬܘܟ، ܕܝܘܢ ܒܫܩܠܐ ܩܐ ܓܢܘܟ، ܡܢ ܓܒܐ ܕܡܐ ܗܘܐ ܐܠܘܟ ܠܚܝ̈ܐ. ܡܢ ܐܟܐ ܐܚܢܢ ܐܝܬ ܚܕ ܓܪܓܐ ܐܒܗ̈ܬܐ ܕܝܪ̈ܝܐ ܡܦܠܚܚ ܠܗ، ܐܡܪܚ ܝܐ ܡܪܢ، ܠܐ ܝܘܚ ܕܝܘܚ ܚܫܝܚܐ ܕܩܪܒܢ ܥܡ ܦܓܪܘܟ ܘܕܡܘܟ، ܐܠܐ ܗܒܠ ܠܗ ܦܓܪܘܟ ܘܕܡܘܟ ܕܗܘܐ ܩܐ ܚܝ̈ܐ ܩܐܠܢ، ܠܐ ܩܐ ܕܝܘܢ. ܩܐ ܗܘܐ ܒܗܪܐ، ܠܐ ܗܘܐ ܕܝܘܢ ܐܠܢ. ܬܘ ܚܪܦܐ ܩܡ ܬܪܥܐ. ܡܢ ܗܕܟܐ so، ܘܫܡܫܐ، ܝܥܢܝ، ܡܪܢ ܓܘ ܩܦܠܐܘܢ ܕ6 ܝܘܚܢܢ، ܦܬܝܚܐ ܠܗ ܩܨܬ ܕܦܓܪܐ ܘܕܡܐ، ܩܡܘ؟ ܩܕ ܝܘܡܐ ܕܐܬܝ ܗܘܐ ܝܘܡܐ ܕܚܡܫܒܫܒܐ ܕܦܨܚܐ ܐܡܪ ܗܘܐ ܩܐ ܬܠܡܝ̈ܕܐ ܐܗܐ ܝܠܗ ܦܓܪܝ ܩܒܠܝ ܗܘܘ ܠܗ. ܣܒܒ ܒܚܙܝܐ ܝܘܬ ܐܢܬ ܬܪܝ ܐܝܬ ܗܘܐ ܩܡ ܠܗܘܢ ܕܪܩܘܒܠ ܡܪܢ، ܐܢܝ ܬܠܬܐ ܓܡܥܬ ܝܗܘܐ. ܐܢ ܩܕܡܝܐ ܝܗܘܕܝ̈ܐ، ܠܐ ܗܘܡܢ ܠܗܘܢ ܡܪܢ ܝܠܗ، ܕܝܠܗ ܐܠܗܐ ܡܬܓܫܡܢܐ ܫܩܠ ܠܗ ܦܓܪܐ. ܐܡܝܪܗ ܡܢ ܗܕܟ، ܐܡܝܪܗ ܐܢܐ ܝܘܢ ܠܚܡܐ ܨܠܝܐ ܡܢ ܫܡܝܐ. ܐܡܝܪܗ ܗܘ ܡܐܝܟܐ ܡܨܝ ܗܘܐ ܠܢ ܦܓܪܐ ܘܕܡܐ ܕܐܟܠܚ ܠܗ؟ ܘܕܐܟܝ ܬܗܘܐ ܠܚܡܐ ܡܢ ܫܡܝܐ ܘܐܚܢܢ ܝܕܥܚ ܠܗ ܒܒܐ ܡܢܝ ܝܠܗ؟ ܚܪܬܐ ܚܙܐ ܠܗ ܚܕܟܡܐ ܡܢ ܬܠܡܝ̈ܕܐ ܕܘܝ ܟܘܬܐ ܓܘ ܠܒܗ. ܐܡܝܪܗ ܐܘܦ ܐܚܢܢ ܩܡ ܒܥܝܬܘܢ ܐܙܠܝܬܘܢ؟ ܘܩܡ ܫܪܪ ܡܪܢ ܐܡܝܪܗ، ܡܢܝ ܕܠܐ ܐܟܠ ܡܢ ܦܓܪܝ ܘܫܬܐ ܡܢ ܕܡܝ ܠܝܬ ܠܗ ܚܝ̈ܐ ܒܝܗ ܘܠܐ ܡܨܐ ܥܪܩܐ ܕܝܝ. ܘܠܐ ܐܡܝܪܗ ܩܐ ܕܐܢܝ ܬܠܡܝ̈ܕܐ ܚܙܝܡܘܢ ܐܡܪܢ ܠܘܟܘܢ ܬܪܝ ܗܢܐ ܓܘܬܢ ܘܐܢܐ ܥܒܕܐ ܡܢܘܟܘܢ، ܐܘ ܛܘܦܣܐ ܘܨܘܪܬܐ ܝܠܗ، ܒܣ ܐܢܐ ܩܐܠܘܟܘܢ ܩܐ ܕܐܢܝ ܝܘܢ ܒܐܡܪܐ. ܠܐ، ܐܡܝܪܗ ܐܘܦ ܐܚܢܢ ܩܡ ܒܥܝܬܘܢ ܐܙܠܝܬܘܢ ܝܢ ܚܘܫܘܢ، ܐܗܐ ܝܠܗ ܡܢܕܝ ܫܪܪܐ، ܝܠܗ ܦܓܪܐ ܘܕܡܐ ܫܪܝܪܐܝܬ. ܘܐܢ Saint Athanasius ܐܝܓܗ ܕܝܠܗ ܗܡܙܘܡܐ ܒܚܣ incarnation، ܒܚܣ تجسد، ܒܐܡܪܐ ܝܠܗ ܗܘ ܕܠܐ ܗܡܢ ܝܠܗ ܦܓܪܐ ܘܕܡܐ ܐܘܦ ܒܓܫܡܢܬܐ ܕܡܪܢ ܠܐ ܝܠܗ ܗܡܘܢܐ. ܣܒܒ ܐܗܐ ܒܚܙܝܐ ܕܡܪܢ ܝܠܗ ܒܪܢܫܐ، ܝܗܘܕܝ̈ܐ ܩܡ ܚܙܝ ܠܗ ܝܠܗ ܒܪܢܫܐ. ܒܣ ܗܡܘܢܐ ܝܗܘܐ ܐܠܗܐ؟ ܠܐ ܗܡܢ ܝܗܘܐ ܐܠܗܐ. ܘܠܐ ܐܢ ܬܠܡܝ̈ܕܐ ܕܝܗܘܐ ܥܡ ܡܪܢ ܩܡ ܫܒܩܝ ܠܗ، ܗܡܢ ܠܗܘܢ ܝܗܘܐ ܐܠܗܐ ܡܨܝ ܗܘܐ ܕܥܒܕ ܗܘܐ ܗܕܟܐ ܡܢܕܝ. ܐܘܦ ܐܢܝ ܩܡ ܫܒܩܝ ܠܗ. ܦܝܫ ܠܗ ܐܚܟܝ ܬܠܡܝ̈ܕܐ ܐܡܝܪܗ ܡܪܝ ܦܛܪܘܣ ܐܝܟܐ ܐܙܠܚ ܠܗܘܢ؟ ܗܡ ܗܡܙܡܢ ܕܚܝ̈ܐ ܟܣܠܘܟ ܝܠܗ. ܩܡܘ ܗܡܙܡܢ؟ ܣܒܒ ܗܡܙܡܢ ܕܝܗ ܝܠܗ ܚܝ̈ܐ، ܚܕ، ܘܦܓܪܐ ܕܝܗ ܝܗܒܠ ܚܝ̈ܐ، ܘܕܡܐ ܕܝܗ، ܦܓܪܐ ܩܐ ܦܓܪܘܟܘܢ ܘܕܡܐ ܩܐ ܓܢܘܟܘܢ، ܘܪܘܚܐ ܕܩܘܕܫܐ ܩܐ ܪܘܚܘܟܘܢ. ܡܘ ܒܥܝܬܘܢ ܐܚܪܢܐ ܝܐ ܒܪܢܫܐ؟ ܐܕܝܘܡ ܝܘܡܐ ܐܢܝ ܡܘܗܒ̈ܬܐ ܛܒ̈ܐ ܟܠܗ ܩܡ ܝܗܒܠ ܠܗܘܢ. ܐܝܓܗ ܐܘܦ ܙܐ ܐܝܬ ܗܘܐ ܚܕ ܕܘܪܫܐ ܚܕ ܓܗܐ، ܐܝܬ ܗܘܐ ܚܕܟܡܐ ܠܘܬܪ̈ܝܐ، ܐܡܪܚ ܠܗ ܗܕܟܐ، ܐܘܢܓܠܝ̈ܐ ܠܘܬܪ̈ܝܐ. ܐܡܝܪܗ ܐܕܝܐ ܐܬܐ ܠܗ ܡܪܢ ܓܘܘܟܘܢ ܐܕܝܘܡ ܝܘܡܐ ܬܒ ܠܗ، ܘܫܩܠ ܠܗ ܐܗܐ ܠܚܡܐ، ܘܐܡܝܪܗ ܩܐ ܦܠܢ ܫܩܘܠ ܐܗܐ ܝܠܗ ܦܓܪܝ. ܩܡ ܫܩܠ ܠܗ، ܡܐܟ ܕܝܠܗ ܒܐܡܪܐ ܟܬܒܐ، ܫܩܠ ܠܗ ܠܚܡܐ. ܩܨܐ ܠܗ ܘܐܡܝܪܗ ܫܩܘܠ ܦܠܢ ܐܗܐ ܝܠܗ ܦܓܪܝ. ܡܢܝ ܐܝܬ ܠܗ ܦܬܐ ܕܟܠܐ ܓܘ ܦܬܐ ܕܡܫܝܚܐ؟ ܐܡܪ ܠܐ ܝܐ ܡܪܢ ܚܙܝ. ܐܢܐ Calvin ܣܘܦܝܐ ܝܠܗ ܐܠܝ ܘMartin Luther ܣܘܦܝܐ ܝܠܗ ܐܠܝ ܕܐܗܐ ܠܐ ܝܠܗ ܦܓܪܘܟ، ܐܗܐ ܝܠܗ ܛܘܦܣܐ ܕܕܘܢܝܐ. So ܟܠܝܬܐ ܝܠܗ ܟܣܠܘܟ ܝܐ ܡܘܚܒܐ ܡܗܘܡܢܐ، ܐܝܟܐ ܕܚܝܫܐ ܘܕܐܟܝ ܕܗܡܘܢܐ. ܟܐ ܝܠܗ ܗܝܡܢܘܬܐ؟ ܠܐܟܐ ܕܐܡܪܝܬܘܢ ܗܝܡܢܘܬܐ. ܒܚܙܝܐ ܝܘܚ ܠܝܬ ܗܝܡܢܘܬܐ، ܣܒܒ ܟܠ ܡܢܕܝ ܒܫܩܠܐ rational، منطقي، ܒܚܙܝܐ ܝܠܗ ܠܚܡܐ. ܒܣ ܟܐ ܝܠܗ ܗܝܡܢܘܬܐ؟ ܘܗܝܡܢܘܬܐ ܠܐ ܝܠܗ ܕܪܩܘܒܠ science، ܝܥܢܝ ܠܐ ܝܠܗ ܒܣ ܗܝܡܢܘܬܐ ܘܐܝܬ ܡܢܕܝܢ̈ܐ ܪ̈ܙܐ ܐܠܗܝ̈ܐ ܝܢܐ above human being، ܝܢܐ ܒܘܫ ܪܡܐ ܡܢ ܬܚܡܢܬܐ ܐܢܫܝܬܐ. ܒܪܢܫܐ ܟܡܐ ܕܗܡܙܡ ܒܙܘ ܕܝܗ ܒܬ ܡܬܓܫܡܢܘܬܐ ܫܡܫܐ. ܟܠ ܐܒܗ̈ܬܐ ܐܝܓܗ ܕܒܥܝ ܗܡܙܡ ܒܬ ܡܬܓܫܡܢܘܬܐ، ܐܢ ܝܠܗ Chrysostom، ܝܘܚܢܢ ܦܘܡܐ ܕܕܗܒܐ، ܝܢ Gregorius، ܡܘ ܝܢܐ ܒܐܡܪܐ؟ ܒܐܡܪܐ ܐܗܐ ܪܙܐ ܟܡܐ ܕܗܡܙܡܚ ܒܣ ܠܐ ܡܨܚ. ܣܒܒ ܗܡܙܡܢ ܕܒܪܢܫܐ ܩܝܣܬܐ ܝܠܗ. ܠܐ، ܐܝܢܐ ܐܚܢܢ ܗܡܘܢܐ ܝܘܚ ܐܗܐ ܡܢܕܝ ܝܠܗ ܫܪܪܐ. ܗܘ ܒܪܝܟܐ ܫܡܐ ܕܡܪܢ. ܐܡܝܢ. ܫܡܫܐ، ܒܘܩܪܐ ܩܐ ܓܘ ܥܕܬܐ ܕܡܕܢܚܐ، ܟܡܐ ܦܨܠܐ ܕܩܘܕܫ̈ܐ ܐܝܬܠܢ؟ ܓܘ ܥܕܬܐ ܩܕܝܫܬܐ ܕܡܕܢܚܐ ܐܝܬܠܢ ܬܠܬܐ ܩܘܕܫ̈ܐ ܓܘ ܛܟܣܐ. ܩܘܕܫܐ ܩܕܡܝܐ ܝܠܗ ܕܡܪܝ ܐܕܝ ܘܡܪܝ ܡܪܝ ܫܠܝܚ̈ܐ ܡܬܠܡܕܢ̈ܐ ܕܡܕܢܚܐ، ܘܐܗܐ ܩܘܕܫܐ ܟܐ ܦܐܫ ܡܩܘܕܫܐ ܒܝܗ ܡܢ ܫܒܬܐ ܕܩܝܡܬܐ ܘܗܠ ܣܘܒܪܐ. ܘܒܪܙܐ ܕܥܢܝܕ̈ܐ، ܘܓܘ ܕܘܟܪܢܐ ܕܩܕܝܫ̈ܐ ܘܒܝܘܡܢ̈ܐ ܫܚܝܢ̈ܐ. ܩܘܕܫܐ ܕܬܪܝ ܝܠܗ ܩܘܕܫܐ ܕܡܪܝ ܬܝܐܕܘܪܘܣ ܐܦܣܩܘܦܐ ܕܡܗܦܣܘܣܛܝܐ. Yes. ܐܗܐ ܟܐ ܦܐܫ ܡܩܘܕܫܐ ܒܝܗ ܡܢ ܚܕܒܫܒܐ ܩܕܡܝܐ ܕܣܘܒܪܐ ܘܗܠ ܚܕܒܫܒܐ ܕܐܘܫܥܢ̈ܐ. ܩܘܕܫܐ ܬܠܝܬܝܐ ܝܠܗ ܩܘܕܫܐ ܕܡܪܝ ܢܣܛܘܪܝܣ ܦܛܪܝܪܟܐ ܕܒܘܙܢܛܝܐ، ܟܐ ܦܐܫ ܡܩܘܕܫܐ ܒܝܗ ܚܡܫܐ ܓܗ̈ܐ ܓܘ ܫܢܬܐ. ܩܐ ܛܘܦܣܐ، ܒܥܐܕܐ ܕܕܢܚܐ، ܘܒܥܪܘܒܬܐ ܕܡܪܝ ܝܘܚܢܢ ܡܥܡܕܢܐ، ܘܒܕܘܟܪܢܐ ܕܡܠܦܢ̈ܐ ܝܘܢܝ̈ܐ، ܒܐܪܒܥܒܫܒܐ ܕܒܥܘܬܐ، ܘܒܚܡܫܒܫܒܐ ܕܦܨܚܐ. ܘܐܚܢܢ ܝܕܥܚ ܫܡܫܐ، ܐܢܐ ܩܘܕܫ̈ܐ ܦܝܫܠܗܘܢ ܓܡܝܥܐ ܒܥܕܢܐ ܕܡܪܝ ܝܫܘܥܝܗܒ ܦܛܪܝܪܟܐ. ܐܢܐ ܐܝܬ ܗܘܐ ܠܢ، ܐܝܟ ܕܝܢܐ ܡܚܙܘܝܐ ܐܒܗ̈ܬܐ، ܐܝܬ ܗܘܐ ܠܢ ܙܘܕܐ ܡܢ ܫܒܥܐ ܩܘܕܫ̈ܐ، ܚܕ ܡܢ ܩܘܕܫܐ ܕܡܪܝ ܢܪܣܝ، ܡܪܝ ܐܝܠܝܐ ܕܢܨܝܒܝܢ، ܐܢܝ ܕܩܡ ܚܣܪܚ ܠܗܘܢ، ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܘܝܕܥܚ ܩܘܕܫܐ ܕܡܪܝ ܬܝܐܕܘܪܘܣ ܘܡܪܝ ܢܣܛܘܪܝܣ، ܡܪܝ ܐܒܐ ܩܬܘܠܝܩܐ ܩܡ ܦܠܛ ܠܗܘܢ. ܠܐ، ܠܐ، ܩܡ ܦܠܛ ܠܗܘܢ، ܩܡ ܬܪܓܡ ܠܗܘܢ ܠܫܢܐ ܐܪܡܝܐ، ܘܦܝܫܠܗܘܢ ܡܘܦܠܚܐ. ܐܝܢܐ ܐܝܬܠܢ ܩܘܕܫܐ ܒܘܫ ܥܬܝܩܐ ܕܡܪܝ ܐܕܝ ܘܡܪܝ ܡܪܝ ܘܒܣܗܕܘܬܐ ܕܟܠ scholars، ܐܢܝ ܡܠܦܢ̈ܐ ܕܥܕܬܐ ܕܝܗܒܠ ܐܡܪܐ ܝܢܐ ܥܕܬܐ ܕܡܕܢܚܐ ܐܝܬܠܗ ܗܝ ܣܗܕܘܬܐ، ܗܘ ܩܘܕܫܐ ܕܝܠܗ ܒܘܫ ܥܬܝܩܐ ܡܢ ܟܠ ܩܘܕܫ̈ܐ. ܠܐ ܝܠܗ؟ ܗܘ ܒܪܝܟܐ ܫܡܐ ܕܡܪܢ ܕܝܗܒܠ ܝܠܗ ܐܢܝ ܚܠܥܬ̈ܐ ܡܪ̈ܓܢܝܬܐ ܛܒ̈ܐ ܕܝܢܐ ܓܘ ܥܕܬܐ ܕܡܕܢܚܐ ܕܝܘܡ ܝܘܡܐ ܕܢܛܪܚ ܠܗܘܢ ܘܚܡܚ ܠܗܘܢ ܐܒܗ̈ܬܐ ܕܣܘܦܝܐ ܠܗܘܢ ܐܠܢ ܫܠܝܚ̈ܐ، ܘܐܚܢܢ ܒܣܦܚ ܠܗܘܢ ܠܕܐܢܝ ܕܒܬܪܐ. ܐܡܝܢ. ܐܡܝܢ. ܫܡܫܐ، ܐܝܟܐ ܟܐ ܦܐܫ ܗܘܐ ܡܩܘܕܫܐ ܩܘܕܫܐ ܒܙܒܢܐ ܕܫܠܝܚ̈ܐ؟ ܝܥܢܝ ܓܘ ܡܘܕܝ ܕܘܟܢ̈ܐ ܦܝܫܝ ܗܘܘ ܡܩܘܕܫܐ؟ ܕܠܐ ܫܟ ܐܚܘܢܐ ܥܘܕܝ، ܟܠܢ ܒܠܕ ܝܘܚ ܝܕܥܚ ܕܐܢ ܙܒܢ̈ܐ ܩܕܡܝ̈ܐ ܕܫܬܐܣܬܐ ܕܡܫܝܚܝܘܬܐ، ܫܘܪܐ ܠܗܘܢ ܪܕܘܦܝܐ ܘܟܡܪ̈ܝܬܐ ܡܢ ܝܗܘܕܝ̈ܐ، ܡܢ ܪ̈ܗܘܡܝܐ، ܝܘܢܝ̈ܐ، ܥܠ ܕܐܢܝ ܕܗܡܢܝ ܗܘܘ ܒܡܫܝܚܐ. So، ܒܫܘܪܝܐ ܕܥܕܬܐ ܟܐ ܦܝܫܝ ܗܘܘ ܡܘܩܪܒܐ ܓܘ ܥܠܝܬܐ ܕܨܗܝܘܢ، ܐܝܟ ܕܐܡܝܪܢ ܡܢ ܫܘܪܝܐ، ܐܝܢܝ ܕܝܗܘܐ ܒܝܬܐ ܕܡܪܝ ܡܪܩܘܣ ܫܠܝܚܐ. ܐܗܐ ܓܘ ܐܘܪܫܠܡ، ܘܒܚܙܚ ܠܗ ܓܘ ܦܪܟܣܝܣ ܩܦܠܐܘܢ 2 ܓܪܓܐ ܕ46. ܒܐܡܪܐ ܝܠܗ ܝܘܚܢܢ ܦܝܫܐ ܝܠܗ ܩܪܝܐ ܡܪܩܘܣ. ܡܪܩܘܣ. ܣܒܒ ܐܝܬ ܗܘܐ ܠܢ ܬܪܝ ܝܘܚܢܢ. ܚܕ ܥܕܢܐ ܦܝܫܠܗ ܫܘܚܠܦܐ ܫܡܗ ܠܡܪܩܘܣ ܩܕ ܦܐܫ ܦܪܝܫܐ ܡܢ ܝܘܚܢܢ ܙܥܘܪܐ، ܡܢ ܝܘܚܢܢ ܚܒܝܒܐ ܦܝܫܐ ܝܠܗ ܝܕܝܥܐ. ܘܒܚܪܬܐ ܪ̈ܙܐ ܦܝܫܠܗܘܢ ܡܘܩܪܒܐ ܓܘ ܒܬܘ̈ܬܐ ܕܡܗܘܡܢ̈ܐ. ܐܗܐ ܒܚܙܚ ܠܗ ܡܢܕܪܫ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 16 ܓܪܓܐ ܕ19. ܘܒܥܕܢܐ ܕܪܕܘܦܝܐ ܕܪ̈ܗܘܡܝܐ ܒܕܪܐ ܩܕܡܝܐ، ܦܝܫܠܗܘܢ ܡܘܩܪܒܐ ܩܘܕܫ̈ܐ، ܩܘܕܫ̈ܐ، ܓܘ ܓܦܝܬ̈ܐ ܕܛܘܪ̈ܢܐ، ܝܢ ܓܘ ܟܪ̈ܡܢܐ، ܝܢ ܬܚܘܬ ܐܪܥܐ، ܝܢ ܟܠ ܕܘܟܐ ܕܡܫܟܚܝ ܗܘܘ ܠܗ ܬܗܘܝܐ ܗܘܐ ܛܫܝܬܐ، ܪܚܩܐ ܩܡ ܥܝܢܐ ܕܟܡܪ̈ܢܐ، ܬܡܐ ܟܐ ܡܩܕܫܝ ܗܘܘ. ܐܝܢܐ ܡܢ ܒܬܪ ܫܘܪܐ ܠܗ ܫܠܡܐ ܢܝܚܐ ܢܝܚܐ ܡܚܟܘܡܐ ܒܙܒܢܐ ܕܩܘܣܛܢܛܝܢܘܣ ܓܘ ܡܫܝܚܝܘܬܐ، ܫܘܪܐ ܠܗܘܢ ܒܢܝܐ ܒܢܝܢ̈ܐ ܡܩܕܘܫܐ، ܘܬܡܐ ܡܩܕܘܫܐ ܠܪܙܐ ܩܕܝܫܐ ܕܦܓܪܐ ܘܕܡܐ ܕܡܪܢ. ܗܘܐ ܒܪܝܟܐ ܫܡܗ. ܐܡܝܢ. ܫܡܫܐ، ܩܡܘ ܓܪܓ ܩܐ ܡܗܘܡܢܐ ܡܫܝܚܝܐ، ܐܝܓܗ ܕܒܥܝܐ ܗܘܐ ܨܠܘܬܐ، ܫܒܘܩ ܡܢ ܨܠܘܬܐ ܝܢ ܚܕ ܦܪܨܘܦܝܬܐ ܕܡܢܘܟ ܐܝܬ ܠܗ ܓܘ ܒܝܬܐ، ܓܪܓ ܐܬܐ ܫܪܟ ܥܡ ܥܕܬܐ ܘܓܘ ܥܘܡܪܐ ܗܘܝ ܠܗ ܫܪܝܟܘܬܐ ܕܡܩܪܒ ܨܠܘܬܐ ܘܫܒܚܬܐ ܠܐܠܗܐ؟ ܐܚܘܢܐ ܐܘܓܝܢ، ܥܠܬܐ ܕܦܫܡܬܐ ܝܠܗ ܩܕ ܪܒܐ ܦܪ̈ܨܘܦܐ ܒܦܪܥܢܐ ܝܢܐ ܒܐܘܪ̈ܚܬܐ ܕܚܕܟܡܐ ܡܟܪܙܢ̈ܐ، ܝܢ ܡܢ ܬܚܡܢܬܐ ܕܓܢܝܗܝ، ܩܕ ܐܢܐ ܠܐ ܝܠܗ ܗܘܓܐ ܐܙܠܢ ܥܘܡܪܐ ܡܨܠܢ ܨܠܘܬܐ، ܡܨܠܢ ܨܠܘܬܝ ܓܘ ܒܝܬܐ. ܨܦܝܝ ܝܠܗ ܡܨܠܝ ܨܠܘܬܐ ܓܘ ܒܝܬܐ. ܐܝܢܐ ܠܐ ܗܘܝܐ ܒܕܗܝ ܗܝܒܝ ܩܕ ܡܬܒ ܠܗ ܗܘ ܐܢܫܐ ܩܕ ܐܢܐ ܝܘܡܐܝܬ ܡܨܠܢ ܨܠܘܬܝ ܓܘ ܒܝܬܐ ܘܝܥܒܕܢ ܒܣܡܐ ܘܝܥܒܕܢ ܦܪܡܐ، ܠܐ ܝܠܗ ܗܘܓܐ ܐܙܠܢ ܥܘܡܪܐ. ܠܐ، ܐܗܐ ܪܒܐ ܓܠܛܐ ܝܠܗ. ܩܡܘ؟ ܡܪܝܐ ܐܠܗܐ ܦܩܝܕ ܠܗ ܠܒܢܝܐ ܗܝܟܠܐ ܩܕ ܓܘܗ ܦܝܫܐ ܡܘܩܪܒܬܐ ܣܓܕܬܐ ܩܐܠܗ. ܡܘܕܝ ܐܡܝܪܗ؟ ܒܐܡܪܐ ܝܠܗ ܓܘ 2 ܒܪܝܡܝܢ، ܩܦܠܐܘܢ 7 ܓܪܓܐ ܕ15: ܥܝܢܬܝ ܒܬ ܗܘܝ ܦܬܝܚ̈ܐ، ܘܢܬܝܬܝ ܒܬ ܡܨܝܬܝ ܠܨܠܘܬܐ ܕܐܗܐ ܕܘܟܐ. ܝܥܢܝ ܐܗܐ ܕܘܟܐ ܕܦܝܫܬܐ ܝܠܗ ܒܢܝܬܐ ܦܪܝܫܐܝܬ ܩܐ ܡܩܪܘܒܐ ܨܠܘܬܐ، ܒܐܡܪܐ ܥܝܢܝ ܘܢܬܝܬܝ ܬܡܐ ܒܬ ܦܝܫܝ ܦܬܝܚ̈ܐ. ܘܟܬܒܐ ܕܦܪܟܣܝܣ ܡܕܟܘܪܐ ܝܠܗ ܒܘܬ ܨܠܘܬܐ ܕܡܘܩܪܒܐ ܠܗܘܢ ܟܠܗ ܛܝܦܐ ܡܥܘܕܠܐ ܒܘܬ ܚܛܪ ܡܪܝ ܦܛܪܘܣ ܕܝܗܘܐ ܚܒܝܫܐ ܓܘ ܒܝܬ ܐܣܝܪ̈ܐ، ܘܡܪܝܐ ܫܡܥ ܠܗ ܠܩܠܝܗܝ. ܝܥܢܝ ܠܐ ܝܗܘܐ ܚܕ ܦܪܨܘܦܐ، ܐܠܐ ܟܠܗ ܡܥܘܕܠܐ ܝܗܘܐ. ܡܘܕܝ ܒܝܠܦܚ ܡܢ ܕܐܗܐ؟ ܒܝܠܦܚ ܩܕ ܨܠܘܬܐ ܕܗܘܝ ܟܠܗ ܡܗܘܡܢ̈ܐ ܡܥܘܕܠܐ ܪܒܐ ܐܢܢܩܝܬܐ ܝܠܗ. ܐܝܟ ܚܕ ܓܘܫܡܐ. ܐܝܟ ܚܕ ܓܘܫܡܐ. ܣܒܒ ܓܘܫܡܐ ܐܢ ܐܝܕܗ ܘܐܩܠܗ ܘܢܬܝܬܗ ܦܠܚܝ ܡܢ ܡܥܘܕܠܐ، ܒܬ ܡܢܬܐ ܒܕܗܘ ܫܘܠܐ ܗܘ ܓܘܫܡܐ. ܐܝܢܐ ܐܚܟܝ ܐܢ ܐܝܕܐ ܒܢܘܫܗ ܦܠܚܐ ܘܐܩܠܐ ܠܐ ܓܘܓܐ، ܥܝܢܐ ܠܐ ܚܙܐ، ܪܒܐ ܟܬܘܢ ܝܠܗ ܗܝ ܐܝܕܐ ܕܡܟܡܠܐ ܗܘ ܫܘܠܐ. So، ܘܒܘܫ ܚܝܠܢܬܐ ܟܐ ܗܘܐ ܒܪܩܠܐ ܕܗܝ ܨܠܘܬܐ، ܐܝܡܢ ܕܟܠܗ ܡܗܘܡܢ̈ܐ ܗܘܝ ܡܥܘܕܠܐ، ܕܐܟܝ ܕܚܙܚ ܠܗ ܓܘ ܡܬܝ ܩܦܠܐܘܢ 18 ܓܪܓܐ 18 ܠܓܪܓܐ ܕ20. ܚܫܬܐ ܠܥܘܡܪܐ، ܡܘܚܒ̈ܝ، ܠܐ ܝܠܗ ܐܚܟܝ ܩܕ ܫܡܥܚ ܪܙܐ ܘܫܡܥܚ ܟܪܘܙܘܬܐ ܕܩܫܐ، ܐܝܟ ܕܪܒܐ ܐܕܝܘܡ ܐܡܪܝ، ܦܠܢ ܝܠܗ ܥܒܕܐ ܪܙܐ، ܪܒܐ ܣܘܢܬܐ ܗܡܙܡ، ܕܐܙܠܚ ܪܙܐ ܩܕ ܫܡܥܚ ܠܗ ܟܪܘܙܘܬܐ. ܝܢ ܦܠܢ ܝܠܗ ܥܒܕܐ ܪܙܐ، ܐܝܬܠܗ ܩܠܐ ܪܒܐ ܒܣܝܡܐ، ܓܪܓ ܐܙܠܚ. ܐܗܐ ܟܝܢܝܬܐ ܝܠܗ ܫܡܝܥܐ ܚܕ ܐܢܫܐ. ܩܐ ܛܘܦܣܐ ܕܘܠܗ ܐܬܐ ܠܗ ܦܠܢ ܐܦܣܩܘܦܐ ܐܝܬܠܗ ܚܕ ܩܠܐ ܡܠܐܟܝܐ، ܐܕܝܘܡ ܒܬ ܐܙܠܚ ܥܘܡܪܐ ܩܕ ܫܡܥܚ ܠܗ. ܐܝܟ ܕܐܢ ܚܫܬܐ ܗܘܝܐ ܝܠܗ ܠܥܘܡܪܐ ܩܐ ܚܛܪ ܕܗܘ ܦܪܨܘܦܐ، ܩܕ ܫܡܥܝ ܩܠܐ. ܠܐ ܒܘܬ ܚܛܪ ܕܡܪܢ. ܠܐ ܝܢܐ ܚܫܐ ܩܕ ܚܙܝ ܡܪܢ ܘܫܩܠܝ ܦܓܪܗ ܘܕܡܗ. ܥܠܬܐ ܕܦܫܡܬܐ ܝܠܗ ܡܘܚܒ̈ܝ، ܓܪܓ ܚܫܬܐ ܠܥܘܡܪܐ ܗܘܝܐ ܠܫܘܬܘܦܐ ܘܠܢܣܒܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ. ܗܘ ܡܢܕܝ ܐܢܢܩܝܐ ܕܡܬܚ ܠܗ ܓܘ ܪܥܝܢܢ، ܐܝܡܢ ܕܒܚܫܚ ܠܥܘܡܪܐ، ܐܙܠܚ ܩܕ ܬܦܩܚ ܒܡܪܢ. ܐܙܠܚ ܩܕ ܫܩܠܚ ܕܪܡܢܐ ܕܦܓܪܐ ܘܪܘܚܐ. ܐܙܠܚ ܫܩܠܚ ܦܓܪܐ ܘܕܡܐ ܩܕ ܡܕܟܚ ܚܛܝܬܢ. ܐܙܠܚ ܫܩܠܚ ܦܓܪܐ ܘܕܡܐ ܩܕ ܩܪܒܢܐ ܠܢ ܠܡܠܟܘܬܐ ܠܚܝ̈ܐ ܐܒܕܝܢܝ̈ܐ. ܩܕ ܡܚܝܐ ܠܢ، ܐܝ، ܩܐ ܟܠܢ ܫܡܫܐ. Yes. ܣܒܒ ܡܢ ܕܠܐ ܐܙܠ ܠܥܘܡܪܐ، ܐܚܟܝ ܚܕ ܫܘܬܦܘܬܐ ܕܨܠܘܬܐ ܓܘ ܒܝܬܐ ܝܠܗ، ܘܝܢ ܕܐܡܪ ܩܐ ܝܡܗ، ܝܢ ܩܐ ܐܚܘܢܗ، ܝܢ ܚܒܪܗ، ܡܝܬܝ ܚܕܟܡܐ ܒܘܟܪܐ. ܘܪܒܐ ܚܫܒܝ ܝܠܗ ܦܓܪܐ. ܠܐ. ܪܒܐ ܚܫܒܝ ܗܠ ܕܝܗ ܓܘ ܐܢܫ̈ܐ ܕܝܢ، ܐܝܓܗ ܕܝܠܗ ܒܫܩܠܐ ܒܘܟܪܐ ܝܠܗ ܓܘ ܚܘܣܝܐ ܕܚܛܝܬܐ ܘܝܠܗ ܦܓܪܐ ܕܡܪܢ ܝܠܗ، ܪܒܐ ܚܫܒܝ ܝܠܗ. ܠܐ، ܠܐ. So ܪܒܐ ܦܪ̈ܨܘܦܐ ܐܝܬ ܠܗܘܢ ܗܕܟܐ ܬܚܡܢܬܐ، ܩܐ ܛܘܦܣܐ، ܐܕܝܘܡ ܐܘܓܝܢ ܕܘܢܐ ܓܘ TV ܡܠܝܐ ܪܒܐ ܟܠܠܐ ܡܚܙܘܝܐ ܬܗܪ ܕܪ̈ܙܐ، ܐܢ ܕܩܘܦܛܝ̈ܐ، ܐܢ ܕܣܘܪ̈ܝܢܝܐ ܝܢܐ، ܐܢ ܕܟܠܕܝ̈ܐ ܝܢܐ، ܐܢ ܕܕܝܢ ܝܢܐ، ܐܢ ܕܟܠ ܝܢܐ. ܒܝܬܒܐ ܝܢܐ ܐܢܫ̈ܐ ܩܕܡܬܐ، ܓܠܣܐ ܕܟܐܝ ܒܐܝܕܗ، ܘܦܬܚܐ ܝܠܗ ܚܙܝܐ ܝܠܗ ܪܙܐ، ܐܝܢܐ ܗܘ ܕܘܠܗ ܐܡܝܪܐ ܩܐ ܚܕ ܕܐܢܐ ܕܘܣܬܐ، ܗܪ ܐܬܐ ܠܘܟ ܡܝܬ ܠܝ ܒܘܟܪܐ. ܒܫܩܠ ܠܗ ܗܘ ܒܘܟܪܐ، ܐܝܟ ܕܐܢ ܚܝܫܐ ܝܠܗ ܠܥܘܡܪܐ. ܠܐ ܡܘܚܒ̈ܝ، ܐܗܐ ܝܠܗ ܚܕܐ ܚܛܝܬܐ ܓܘܪܬܐ. ܬܘܬܘܟ ܠTV ܩܕ ܚܙܬ ܪܙܐ، ܨܦܝܝ ܝܠܗ ܡܢ ܓܒ ܚܙܬ ܡܢܕܝ ܠܐ ܒܣܝܡܐ ܘܫܦܝܪܐ، ܐܝܢܐ ܗܪ ܒܕܗܝ ܥܕܢܐ ܚܫܬܘܟ ܠܥܘܡܪܐ، ܫܘܬܦܬ ܒܬܫܒܘܚܬܐ ܥܡ ܟܗܢ̈ܐ ܘܫܡܫ̈ܐ، ܫܘܬܦܬ ܓܘ ܣܓܕܬܐ، ܘܫܩܠܬ ܦܓܪܐ ܘܕܡܐ ܕܡܪܢ، ܘܫܡܥܬ ܠܐܘܢܓܠܝܘܢ ܘܫܩܠܬ ܦܓܪܐ ܘܕܡܐ ܕܡܪܢ، ܪܒܐ ܐܢܢܩܝܬܐ ܝܠܗ ܡܢ ܕܝܬܒܬ ܓܘ ܒܝܬܐ، ܘܨܠܘܬܘܟ ܥܒܕܬ ܠܗ ܒܝܬܐ، ܘܣܦܪܬ ܡܢܝ ܕܡܝܬܐ ܠܘܟ ܒܘܟܪܐ. ܣܒܒ ܬܘܬܐ ܓܘ ܒܝܬܐ ܘܠܐ ܚܫܬܐ ܠܥܘܡܪܐ، ܐܝܟ ܕܗܘ ܐܢܫܐ ܝܠܗ ܕܫܩܠ ܕܪܡܢܐ ܡܢ ܐܣܝܐ، ܐܝܢܐ ܠܐ ܡܦܠܚ ܠܗ ܗܘ ܕܪܡܢܐ ܘܗܠܐ ܒܬ ܗܘܐ ܓܘ ܣܢܓܘܒܐ. ܘܐܚܢܢ ܚܙܚ ܚܕ ܦܪܨܘܦܐ ܫܡܫܐ، ܚܙܚ ܠܗܘܢ ܐܢܫ̈ܐ ܫܘܗܪܢ̈ܐ ܒܚܫܒܐ ܝܢܐ ܓܢܝܗܝ ܝܢܐ ܙܕܝܩ̈ܐ، ܘܐܢܝ ܡܨܝ ܦܪܩܝ ܓܢܝܗܝ ܒܓܢܝܗܝ. ܣܒܒ ܐܝܓܗ ܕܠܐ ܡܚܫܐ ܟܣ ܡܪܢ ܛܠܒܐ ܡܢܗ ܗܝܪܬܐ ܘܦܘܚܠܐ ܘܒܗܪܢܬܐ ܕܝܗܒܠܝ ܚܝܠܐ ܘܝܗܒܠܝ ܪܙܝܘܬܐ ܕܝܗ ܕܡܨܢ ܥܒܕܢ، ܘܒܚܫܒܐ ܝܢܐ ܐܢܐ ܕܐܬܝܢ ܓܘ ܒܝܬܐ ܐܚܟܝ ܩܐ ܓܢܝ، ܐܢܐ ܡܨܢ ܦܪܩܢ ܠܗ ܓܢܝ. ܠܐܟܐ ܒܚܙܝܐ ܝܘܚ ܗܝ ܚܛܝܬܐ ܒܘܫ ܓܘܪܬܐ ܕܝܠܗ ܫܘܗܪܐ ܕܗܘ ܒܪܢܫܐ. ܕܠܐ ܫܟ، ܐܗܐ ܒܐܬܝܐ ܝܠܗ ܟܠܗ ܡܢ ܫܘܗܪܐ، ܒܐܬܝܐ ܝܠܗ ܡܢ ܚܟܝܡܘܬܐ ܕܒܪܢܫܐ ܒܓܢܗ، ܐܝܢܐ ܠܐ ܡܢܫܚ. ܡܠܟܐ ܫܠܝܡܘܢ ܒܐܡܪܐ ܝܠܗ، ܚܟܝܡܘܬܐ ܕܒܪܢܫܐ ܕܝܘܢܬܐ ܝܠܗ ܘܣܛܢܝܬܐ. ܣܒܒ ܡܘ؟ ܣܒܒ ܒܪܢܫܐ ܐܢ ܐܙܠ ܒܚܟܝܡܘܬܐ ܕܓܢܗ ܡܢ ܓܒܐ ܕܪܘܚܢܝܘܬܐ، ܒܪܚܩܐ ܝܠܗ ܡܢ ܐܠܗܐ. ܒܐܡܪܐ ܟܬܒܐ ܠܐ ܗܘܝܬ ܚܟܝܡܐ ܒܥܝܢܐ ܕܓܢܘܟ، ܠܐ ܝܠܗ؟ ܕܠܐ ܫܟ ܗܪ ܗܕܟ ܝܠܗ. ܪܒܐ ܨܦܝܝ. ܫܡܫܐ، ܩܡܘ ܡܪܢ ܥܒܝܕܐ ܠܗ ܐܢܢܩܝܬܐ ܩܐ ܦܘܪܩܢܐ ܕܒܪܢܫܐ ܕܫܩܠܬܐ ܡܢ ܦܓܪܐ ܘܕܡܗ؟ ܡܪܢ ܒܓܢܗ ܐܡܝܪܗ ܐܝܟ ܓܘ ܟܬܒܐ ܩܕܝܫܐ ܒܩܪܝܐ ܝܘܚ، ܐܡܝܪܗ ܐܢܐ ܝܘܢ ܠܚܡܐ ܚܝܐ ܨܠܐ ܠܝ ܡܢ ܫܡܝܐ. ܠܚܡܐ ܚܝܐ. ܝܥܢܝ ܠܐ ܠܚܡܐ ܕܒܝܬܐ، ܠܐ. ܐܟܠܬ ܠܗ ܓܘ ܒܝܬܐ، ܠܐ. ܘܫܩܠܬ ܠܗ ܘܨܠܬ ܚܕ ܨܠܘܬܐ ܒܪܫ ܒܚܫܒܐ ܥܒܕ ܠܘܟ ܩܘܪܒܢܐ. ܠܐ. ܙܐ ܡܢ ܟܡܐ ܝܠܗ ܐܢܢܩܝܬܐ ܡܘܚܒ̈ܝ؟ ܒܐܡܪܐ ܝܠܗ ܠܚܡܐ ܚܝܐ ܨܠܐ ܠܝ ܡܢ ܫܡܝܐ. ܐܢ ܐܢܫܐ ܐܟܠ ܡܢ ܕܐܗܐ ܠܚܡܐ، ܒܬ ܚܝܐ ܠܥܠܡ. ܠܚܡܐ ܥܝܕܝܐ ܒܝܗܒܠ ܠܢ ܚܕܟܐ ܚܝܠܐ ܩܐ ܚܕ ܥܕܢܐ. ܐܝܢܐ ܐܗܐ ܠܚܡܐ ܕܦܓܪܐ ܕܡܪܢ ܨܠܐ ܠܗ ܡܢ ܫܡܝܐ، ܒܝܗܒܢ ܝܠܗ ܚܝ̈ܐ ܕܠܐܒܕ. ܐܗܐ ܓܫܩܝܬܘܢ ܠܗ ܓܘ ܝܘܚܢܢ ܩܦܠܐܘܢ 6 ܓܪܓܐ ܕ51. ܘܡܢܕܪܫ ܐܡܝܪܗ، ܐܢ ܠܐ ܐܟܠܝܬܘܢ ܦܓܪܐ ܕܒܪܘܢܐ ܕܐܢܫܐ ܘܫܬܝܬܘܢ ܕܡܗ، ܠܝܬ ܠܘܟܘܢ ܚܝ̈ܐ ܒܓܢܘܟܘܢ. ܙܐ ܡܢ ܟܡܐ ܝܠܗ ܐܢܢܩܝܬܐ ܩܕ ܡܪܢ ܒܓܢܗ ܝܠܗ ܒܐܡܪܐ. ܠܐ ܝܘܢ ܐܢܐ ܫܡܫܐ ܒܐܡܪܐ، ܘܠܐ ܐܚܘܢܢ ܐܘܓܝܢ ܝܠܗ ܒܐܡܪܐ، ܘܠܐ ܐܦܣܩܘܦܐ. ܡܪܢ ܒܓܢܗ ܝܠܗ ܒܐܡܪܐ، ܐܢ ܠܐ ܐܬܬ ܒܝܬܐ ܕܐܠܗܐ ܘܫܩܠܬ ܦܓܪܗ ܘܕܡܗ، ܠܝܬ ܠܘܟ ܚܝ̈ܐ، ܠܝܬ ܠܘܟ ܚܝ̈ܐ ܒܓܢܘܟ ܘܠܝܬ ܠܘܟ ܚܝ̈ܐ ܕܠܐܒܕ. ܝܥܢܝ ܒܚܫܒܐ ܝܘܚ ܕܝܘܚ ܒܐܡܪܐ ܐܢ ܐܢܬ ܡܨܬ ܦܪܩܬ ܠܗ ܓܢܘܟ، ܠܐ ܡܨܬ ܦܪܩܬ ܠܗ. ܠܐ ܡܨܬ ܦܪܩܬ ܠܗ. ܠܝܬ ܠܘܟ ܚܝ̈ܐ ܒܓܢܘܟ. ܠܐ. ܓܢܘܟ ܠܐ ܡܨܬ ܡܚܝܬ ܠܗ ܓܢܘܟ. ܠܐ. So، ܗܘ ܕܠܐ ܢܣܒ ܡܢ ܪܙܐ ܩܕܝܫܐ، ܡܝܬܐ ܝܠܗ ܪܘܚܢܐܝܬ، ܐܢ ܟܡܐ ܕܗܘܐ ܚܝܠܢܐ ܦܓܪܢܐܝܬ. ܫܒܘܩ ܒܢܝ ܠܗ ܦܓܪܗ، ܓܪܘܣ ܠܗ، ܐܝܢܐ ܡܘܕܝ ܒܘܬ ܪܘܚܐ؟ ܣܒܒ ܓܪܘܣܬܐ ܕܪܘܚܐ ܝܠܗ ܒܦܓܪܐ ܘܕܡܐ ܕܡܪܢ. ܐܡܝܪܗ ܡܪܝܐ ܩܐ ܡܘܫܐ ܢܒܝܐ، ܟܠ ܕܕܩܪ ܒܣܪܗ ܦܐܫ ܡܩܘܕܫܐ. ܘܐܚܢܢ ܝܕܥܚ ܒܪܒܐ ܕܩܪܒ ܫܦܘܠܐ ܠܗ ܕܡܪܢ، ܫܦܘܠܐ ܠܗ ܕܝܗ ܠܐ ܐܚܟܝ، ܕܟܡܐ ܡܪܢ ܩܒܠ ܫܡܫܐ ܒܫܩܠܐ، ܐܝܟ ܕܝܠܗ ܡܪܝ ܬܝܕܘܪܘܣ ܡܦܨܘܣ ܝܠܗ ܒܐܡܪܐ ܐܚܢܢ ܓܘ ܩܘܣܛܢܛܝܢܝܐ ܒܥܕܢܐ ܒܐܡܪܐ ܫܩܠܚ ܠܗ، ܡܬܚ ܠܗ ܥܠ ܥܝܢܢ، ܝܥܢܝ ܘܩܣܢ، ܐܝܢܐ ܫܩܠܚ ܠܗ، ܚܪܬܐ ܫܩܠܚ ܘܐܡܪܐ ܝܠܗ exactly ܐܝܟ ܕܫܩܠܐ ܠܗ ܙܘ ܝܘܡܐ ܥܐܕܐ ܕܡܕܢܚܐ، ܝܡܢ ܫܩܠܚ ܘܨܠܝܒܐ ܕܩܒܘܠܚ ܡܪܢ ܥܠ ܨܠܝܒܐ، ܕܗܘܝ ܠܗ، ܕܗܘܚ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ ܘܓܪܡܐ ܡܢ ܓܪܡܗ. ܪܒܐ ܒܐܡܪܐ ܡܪܐ ܐܩܒܠܚ. ܫܪܝܪܘܬܐ ܪܒܐ ܡܪܐ ܐܩܒܠܚ. ܝܥܢܝ ܒܐܡܪܐ ܝܠܗ ܢܒܝ̈ܐ ܘܡܠܟ̈ܐ ܕܐܬܚ ܥܒܕ ܠܗܘܢ ܩܕ ܚܙܝ ܠܗ. ܐܚܢܢ ܐܕܝܘܡ ܥܐܕܬܢ ܝܘܚ ܒܫܩܠܐ. ܒܢܫܩܚ. ܡܬܘܝܚ ܓܘ ܦܘܡܢ، ܒܐܟܠܚ، ܒܫܪܝܐ ܝܠܗ ܓܘܢ. ܚܕ ܡܢܕܝ ܒܥܝܢ ܡܙܝܕܢ ܠܐܟܐ ܒܐܬܝܐ ܝܠܗ، ܠܐ ܐܚܟܝ ܚܫܒܝܬܘܢ ܡܘܚܒ̈ܝ ܩܕ ܐܝܡܢ ܒܫܩܠܐ ܝܬܘܢ ܦܓܪܐ ܕܡܪܢ ܒܢܣܒܐ ܝܬܘܢ، ܐܚܪܢܐ ܩܡ ܐܟܠܬ ܠܗ ܦܪܩ ܠܗ. ܠܐ ܝܠܗ ܐܚܟܝ ܐܝ، ܐܠܐ ܡܪܢ ܒܫܪܝܐ ܝܠܗ ܓܘܘܟ. ܐܝܡܢ ܩܡܘܕܝ ܝܘܚ ܗܘܐ ܒܐܡܪܐ ܓܘ ܚܘܪܙܐ ܕܕܥܒܪ، ܐܝܡܢ ܒܫܪܝܐ ܝܠܗ ܡܪܢ ܓܘܘܟ، so ܗܘ ܝܘܡܘܟ ܓܪܓ ܢܛܪܬ ܠܗ. ܫܡܫܐ ܪܒܐ ܚܫܒܝ ܝܥܢܝ ܐܕܝܘܡ ܫܩܠ ܠܗ ܡܪܢ ܝܠܗ ܚܕ ܚܒܐ ܕܫܩܠ ܠܗ Advil ܝܠܗ، ܩܐ 6 ܣܥܬ̈ܐ ܝܠܗ، ܦܪܩ ܠܗ ܗܘ ܝܘܡܐ ܡܪܢ ܐܚܪܢܐ ܒܬ ܕܪܣܬ ܠܗ ܠܐ ܓܘܗ. ܠܐ. ܡܪܢ ܓܘܘܟ ܝܠܗ ܟܠ ܕܗܘ ܝܘܡܐ. So ܕܐܟܝ ܚܡܬ ܠܗ ܢܛܪܬ ܠܗ ܡܪܢ ܓܘܘܟ؟ ܒܦܘܠܚܢ̈ܐ ܛܒ̈ܐ، ܒܩܪܝܬܐ ܕܟܬܒܐ ܩܕܝܫܐ. ܗܠܒܬ ܐܚܪܢܐ ܗܘܓܢ ܡܚܒܪܐ ܩܕ ܗܘ ܐܢܫܐ ܐܙܠ ܠܬܘ ܒܝܬܐ ܘܒܠܓ ܒܟܬܒܐ، ܐܝܢܐ ܐܝܬܢ ܦܘܠܚܢ̈ܐ ܛܒ̈ܐ. ܩܐ ܛܘܦܣܐ، ܦܠܘܛ ܚܕܘܪ ܡܢ ܒܢܝ̈ ܒܝܬܐ، ܐܝܢܐ ܒܐܕܒܘܬܐ. ܚܘܫ ܬܦܘܩ ܒܐܢܫ̈ܐ ܕܥܝܩܐ ܝܢܐ، ܡܢ ܚܫܐ، ܡܢ ܬܥܙܝ، ܡܪܝܥܐ ܝܢܐ، ܚܘܫ ܬܦܘܩ ܒܡܣܟܢ̈ܐ، ܥܒܘܕ ܚܕ ܫܘܠܐ ܛܒܐ، ܣܒܒ ܡܪܢ ܫܪܝܐ ܝܠܗ ܓܘܘܟ. ܡܪܢ ܫܪܝܐ ܝܠܗ ܓܘܘܟ. ܘܟܠ ܕܢܣܒ ܡܢ ܦܓܪܐ ܘܕܡܐ ܕܡܪܢ ܘܗܘ ܚܫܝܚܐ ܝܠܗ، ܒܬ ܦܐܫ ܡܕܘܟܝܐ ܘܡܩܘܕܫܐ. ܝܥܢܝ ܡܘ؟ ܝܥܢܝ ܒܪܢܫܐ ܠܐ ܐܡܪ ܐܢܐ ܕܘܢ ܒܚܝܐ ܓܘ ܚܛܝܬܐ، ܥܒܝܕܢ ܓܢܗܐ، ܐܙܠܢ ܐܚܟܝ ܢܣܒܢ ܦܓܪܐ ܘܕܡܐ ܕܡܪܢ، ܚܕ ܥܕܬ ܝܠܗ ܝܢ ܚܕ ܡܢܕܝ ܝܠܗ ܘܦܪܩ ܠܗ. ܠܐ. ܚܕ ܐܢܐ ܒܐܡܪܐ ܝܗܘܐ ܐܝܓܗ ܐܚܢܢ ܟܠ ܫܒܬܐ ܓܢܒܚ، ܘܒܬ ܐܬܚ ܝܘܡܐ ܕܚܕܒܫܒܐ ܒܬ ܩܪܒܚ ܦܓܪܐ ܘܕܡܐ، ܩܒܠܚ ܚܘܣܝܐ، ܘܩܒܠܚ ܚܘܣܝܐ ܘܕܣܬ. ܠܐ، ܗܕܟ ܠܐ ܝܠܗ ܩܒܠܬܐ، ܗܠܒܬ ܐܝ ܚܕܐ ܚܛܝܬܐ ܓܘܪܬܐ ܝܠܗ. ܐܝܢܐ ܒܪܢܫܐ، ܐܝܡܢ ܡܢ ܩܕܡ ܐܙܠ ܠܥܘܡܪܐ، ܒܐܘܪܚܐ ܩܐ ܛܘܦܣܐ ܚܫܐ ܝܠܗ ܠܥܘܡܪܐ، ܗܘܐ ܒܛܠܒܐ ܡܚܝܐ ܓܘ ܨܕܪܗ. ܝܐ ܡܪܝܐ ܡܚܫܚ ܠܝ، ܐܢܐ ܕܘܢ ܒܐܘܪܚܐ ܒܚܫܐ ܕܥܒܪܢ ܓܘ ܒܝܬܘܟ. ܡܕܟܝ ܠܒܝ، ܬܡܙ ܠܗܘܢ ܪܥܝܢܝ، ܩܕ ܥܒܪܢ ܓܘ ܒܝܬܘܟ ܕܟܝܐ ܘܨܦܝܐ، ܩܕ ܦܝܫܢ ܡܘܚܫܚܐ ܠܫܩܠܐ ܦܓܪܘܟ ܘܕܡܘܟ. ܐܬܘ ܓܘ ܥܘܡܪܐ، ܗܘܐ ܡܚܝܐ ܓܘ ܨܕܪܗ، ܡܣܘܩܐ ܬܫܒܘܚܬܐ، ܒܣܓܕܐ، ܩܕ ܡܪܝܐ ܐܠܗܐ ܡܚܫܚ ܠܗ. ܒܪܢܫܐ ܙܒܘܢ ܝܠܗ، دقيقة ܒܝܗܒ ܓܠܛܐ. ܐܢ ܒܗܡܙܡܬܐ ܝܠܗ، ܐܢ ܒܫܡܥܬܐ ܝܠܗ، ܐܢ ܒܚܙܝܬܐ ܝܠܗ، ܐܢ ܒܬܚܡܢܬܐ ܝܠܗ، ܟܠܢ ܥܒܕܚ ܓܠܛܐ. ܒܐܡܪܐ ܝܠܗ ܝܘܚܢܢ، ܐܢ ܚܕ ܐܢܫܐ ܐܡܪ ܐܢܐ ܠܝܬ ܠܝ ܚܛܝܬܐ، ܗܘ ܕܓܠܢܐ ܝܠܗ. ܐܝܢܐ ܟܠ ܚܕܒܫܒܐ ܐܝܡܢ ܕܚܫܚ ܠܥܘܡܪܐ، ܠܥܒܪܐ ܒܝܬ ܐܠܗܐ، ܦܪܦܘܠܐ، ܫܩܠܐ ܦܓܪܐ ܘܕܡܐ، ܩܕ ܗܡܫܐ ܡܕܟܝ ܠܢ ܡܢ ܚܛܝܬܐ. ܩܕ ܗܝ ܚܛܝܬܐ ܠܐ ܗܡܫܐ ܓܡܥܐ ܒܪܝܫܢ ܘܦܝܫܐ ܚܕ ܝܘܩܪܐ. ܣܒܒ ܐܚܢܢ ܠܐ ܝܠܗ ܡܥܢܝܐ ܟܠ ܚܕܒܫܒܐ ܚܫ ܠܝ ܐܢܐ ܐܘܐ ܚܕܒܫܒܐ ܠܥܘܡܪܐ ܐܚܪܢܐ ܦܪܩ ܠܝ ܡܢ ܚܛܝܬܐ. ܝܢ ܐܗܐ ܫܒܬܐ ܕܥܒܕܢ ܚܛܝܬܐ ܒܓܢܒܢ، ܚܕܒܫܒܐ ܒܬ ܐܙܠܢ ܩܪܒܢ ܩܘܪܒܢܐ ܦܝ، ܠܐ. ܬܪܐ ܐܠܗܐ ܝܕܥ ܬܚܡܢܝܬ̈ܐ ܕܒܪܢܫܐ ܡܘ ܝܢܐ. ܐܝܢܐ ܒܐܡܪܐ ܝܠܗ ܡܢ ܐܢܢܩܝ ܐܝܬܝ ܟܦܘܪܝܐ. ܐܝܢܐ ܘܝ ܠܕܗܘ ܐܢܫܐ ܕܒܐܝܕܗ ܐܬܝ ܟܦܘܪܝܐ. So ܒܪܢܫܐ ܕܬܚܡܢ ܥܒܕ ܚܛܝܬܐ ܘܒܗܝܒܝ ܝܠܗ ܕܐܙܠ ܠܥܘܡܪܐ ܫܩܠ ܦܓܪܐ ܘܕܡܐ ܕܡܪܢ ܘܚܛܝܬܐ ܦܝܫܐ ܦܘܚܠܬܐ، ܗܘ ܗܪ ܠܐ ܐܙܠ ܫܩܠ ܦܓܪܐ ܘܕܡܐ ܕܡܪܢ ܕܠܐ ܙܝܕܐ ܚܛܝܬܐ ܐܠܗ. ܕܝܘܢ ܙܝܕܐ. ܕܝܘܢ ܒܬ ܙܝܕܐ ܐܠܗ. ܫܡܫܐ، ܐܢܐ ܙܐ ܚܕ ܡܗܘܡܢܐ ܟܪܣܛܝܢܐ، ܡܘ ܝܠܗ ܛܠܒܬܐ ܡܢܝ ܕܩܕܡ ܐܙܠ ܪܙܐ ܕܡܗܕܪܢ ܓܢܝ، ܡܢ ܩܕܡ ܫܩܠܬܐ ܕܩܘܪܒܢܐ، ܦܓܪܐ ܘܕܡܐ ܕܡܪܢ، ܝܢ ܫܪܟܬܐ ܥܡ ܒܢܝ̈ ܥܕܬܐ ܘܒܢܝ̈ ܥܡܐ ܓܘ ܥܘܡܪܐ؟ ܡܢܕܝ ܩܕܡܝܐ، ܒܪܢܫܐ ܡܗܕܪ ܠܗ ܓܢܗ ܡܢ ܩܕܡ ܫܩܠ ܦܓܪܐ ܘܕܡܐ ܕܡܪܢ، ܓܪܓ ܡܩܪܒ ܬܝܒܘܬܐ، ܡܘܕܐ ܒܚܛܝܬ̈ܐ، ܐܢ ܐܝܬ ܚܕ ܦܪܨܘܦܐ ܒܚܙܝܐ ܝܠܗ ܝܬܝܒܐ ܝܠܗ ܓܘ ܥܘܡܪܐ، ܟܪܝܒܐ ܝܠܗ ܘܟܝܪܐ ܝܠܗ ܡܢܗ، ܐܙܠ ܒܕܗܝ ܥܕܢܐ ܕܫܠܡܐ ܕܝܗܒܚ ܩܐ ܥܘܕܠܐ، ܐܙܠ ܝܗܒܠ ܫܠܡܐ ܘܢܫܩ ܠܗ ܩܐ ܕܗܘ ܦܪܨܘܦܐ، ܩܕ ܦܐܫ ܡܘܚܫܚܐ ܠܫܩܠܐ ܦܓܪܐ ܘܕܡܐ ܕܡܪܢ. ܣܒܒ ܣܗܡܢܘܬܐ ܘܩܕܝܫܘܬܐ ܕܐܝܬܢ ܓܘ ܪܙܐ ܩܕܝܫܐ، ܒܛܠܒܐ ܝܠܗ ܡܗܕܪܬܐ ܕܓܢܐ ܘܨܚܨܝܬܐ ܒܕܩܬ. ܡܢ ܩܕܡ ܩܪܒܢܬܐ ܠܪܙܐ ܩܕܝܫܐ. ܣܒܒ ܡܪܝܐ ܝܠܗ ܢܘܪܐ ܐܟܠܢܬܐ. ܩܪܚ ܠܗ ܓܘ ܥܒܪ̈ܝܐ 12 ܓܪܓܐ ܕ19. ܒܐܡܪܐ ܝܠܗ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ 11 ܓܪܓܐ ܕ28: ܐܝܢܐ ܗܘܐ ܐܢܫܐ ܨܚܨܘܝܐ ܓܢܗ، ܘܗܕܟܐ ܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ. ܣܒܒ ܡܢ ܕܐܟܠ ܘܫܬܐ ܡܢܗ، ܓܘܢܗܟܪܘܬܐ ܠܓܢܗ ܒܐܟܠܐ ܝܠܗ ܘܒܫܬܝܐ، ܐܢ ܠܐ ܦܪܫ ܦܓܪܐ ܕܡܪܝܐ. ܓܘܢܗܟܪܘܬܐ ܝܥܢܝ ܕܝܘܢ. ܕܝܘܢ. ܓܘ ܥܬܝܩܬܐ، ܐܢ ܩܪܚ ܓܘ ܟܗܢ̈ܐ ܩܦܠܐܘܢ 7 ܓܪܓܐ ܕ20، ܒܐܡܪܐ ܝܠܗ ܟܠ ܓܢܐ ܟܦܠ، ܝܥܢܝ ܡܠܝܬܐ ܚܛܝܬܐ، ܕܩܪܒܢܐ ܗܘܐ ܠܕܒܚܬܐ، ܟܐ ܦܝܫܐ ܗܘܐ ܩܛܝܥܬܐ. ܝܥܢܝ ܟܠ ܓܢܐ ܕܝܗܘܐ ܒܚܝܐ ܓܘ ܚܛܝܬܐ ܘܟܦܠܘܬܐ، ܐܝܡܢ ܕܩܪܒܢܐ ܗܘܐ ܠܕܗܝ ܕܒܚܬܐ ܕܦܝܫܐ ܗܘܐ ܡܘܩܪܒܬܐ، ܗܝ ܓܢܐ ܟܐ ܦܝܫܐ ܗܘܐ ܩܛܝܥܬܐ. ܟܐ ܟܡܪܝ ܗܘܘ ܠܗ ܠܒܕܪ. ܝܢ ܟܐ ܩܛܠܝ ܗܘܘ ܠܗ، ܝܢ ܟܐ ܟܡܪܝ ܗܘܘ ܠܗ ܠܒܕܪ ܡܢ ܟܢܫܐ ܕܡܗܘܡܢ̈ܐ. ܒܣ ܠܡܘܕ ܬܠܡܬܐ، ܐܢ ܓܘ ܥܬܝܩܬܐ ܟܐ ܬܠܡܝ ܗܘܘ ܠܗ ܗܘ ܕܩܪܒܢ ܗܘܐ ܠܕܒܚܬܐ، ܒܣ ܓܘ ܚܕܬܐ، ܙܒܢܐ ܕܫܦܩܬ، ܡܘܕ ܬܠܡܬܐ ܡܘܚܫܚܐ ܝܠܗ ܗܘ ܕܩܪܒܢ ܠܦܓܪܐ ܘܕܡܐ ܕܡܪܢ، ܘܠܒܗ ܡܠܝܐ ܡܢ ܒܝܫܬܐ ܘܒܚܕ ܐܢܝܐ ܕܟܦܠܢܬܐ؟ ܡܘܕ ܬܠܡܬܐ ܐܗܐ ܒܬ ܦܐܫ ܡܘܚܫܚܐ؟ ܫܡܫܐ، ܪܒܐ ܒܩܪܬ ܕܐܡܪܝ ܓܗ ܡܢܝ ܝܠܗ ܚܫܝܚܐ ܕܐܝ ܕܐܟܝ، ܝܥܢܝ ܐܢ ܓܪܓ ܐܚܢܢ ܠܐ ܒܐܬܝܐ ܥܘܡܪܐ ܕܝܘܚ ܚܫܝܚܐ ܐܝܐ ܚܕ. ܐܠܐ ܡܘܕܝ ܝܠܗ ܘܠܝܬܐ ܕܗܘ ܡܗܘܡܢܐ ܙܐ، ܕܗܘܐ ܗܡܫܐ ܒܦܠܫܐ، ܒܬܝܒܘܬܐ، ܣܒܒ ܚܝܠܐ ܕܬܝܒܘܬܐ ܠܐ ܝܠܗ ܐܢܐ ܬܘܒ ܠܝ ܘܦܪܩ ܠܝ ܚܕܟܡܐ ܡܟܪܙܝ. ܕܐܝ ܕܐܟܝ، ܐܕܝܘܡ ܐܢܐ ܬܘܒ ܠܝ، ܩܘܒܠ ܠܝ ܠܡܫܝܚܐ، ܦܪܩ ܠܝ، ܐܢܐ ܦܪܝܩܢ. ܚܝܘܬܐ ܡܫܝܚܝܬܐ ܠܐ ܝܠܗ، ܚܝܘܬܐ ܡܫܝܚܝܬܐ ܝܠܗ ܬܘܠܡܕܐ ܘܦܠܫܐ. ܒܐܡܪܐ ܝܠܗ ܡܪܝ ܦܛܪܘܣ، ܓܘܓܘܢ ܒܕܩܘܬܐ ܓܘ ܚܝܘܬܐ ܕܡܫܚܠܦܬܐ ܕܝܘܟܘܢ، ܓܪܝܒܘܬܐ ܕܝܘܟܘܢ، ܕܩܘܬܐ ܒܐܡܪܐ ܝܠܗ. ܝܥܢܝ ܕܗܘܐ ܓܫܘܩܐ ܟܠ ܦܨܠܝܬܐ ܕܥܒܕܐ ܓܘ ܥܠܡܐ. ܠܐ ܢܦܠܬ ܡܢ ܫܦܩܬ. ܣܒܒ ܚܕܟܡܐ ܐܡܪܝ ܠܝܬ ܢܦܠܬܐ ܡܢ ܫܦܩܬ. ܐܢܬ ܩܘܒܠ ܠܘܟ ܡܪܢ، ܦܪܩ ܠܗ، ܐܢܬ، you're justified by faith. ܐܘ ܐܝܐ faith، ܝܥܢܝ ܐܝܐ ܗܝܡܢܘܬܐ ܕܐܟܝ ܐܚܢܢ ܗܡܙܘܡܐ ܒܣܗ، ܝܠܗ ܗܝܡܢܘܬܐ ܚܝܬܐ. ܗܝܡܢܘܬܐ ܕܓܘܢܝܬܐ ܕܦܘܠܚܢܐ، ܦܘܠܚܢܐ ܕܡܪܝܐ ܡܬܒ ܠܗ ܓܘ ܚܝܘܬܘܟ. So ܚܕ ܡܢ ܕܐܢܝ ܦܘܠܚܢ̈ܐ ܝܠܗ ܕܚܝܬ ܒܬܝܒܘܬܐ، ܗܘܬ ܗܡܫܐ ܒܦܠܫܐ. ܐܢܐ ܒܐܬܝܢ ܬܡܐ، ܐܢܐ ܟܠ ܝܘܡ ܝܘܡܐ ܦܠܫܢ ܕܪܩܘܒܠ ܚܛܝܬܐ ܘܪܚܩܘܢ ܡܢ ܚܛܝܬܐ ܘܓܪܘܒܢ ܒܨܘܡܐ ܘܒܨܠܘܬܐ، ܕܐܬܢ ܡܟܡܠܢ ܐܗܐ ܦܠܫܐ ܒܦܓܪܐ ܘܕܡܐ ܕܡܫܝܚܐ، ܣܒܒ ܒܝܗ ܝܠܗ ܟܡܝܠܘܬܐ، ܠܐ ܝܠܗ؟ ܐܚܘܢܐ ܗܘܓܢ ܙܐ ܕܘܙ، ܐܢܝ ܦܪ̈ܨܘܦܐ ܕܐܡܪܝ ܐܝܓܗ ܡܢܝ ܝܠܗ ܕܟܝܐ ܘܗܢܐ. ܐܟܐ ܚܛܝܬܐ ܓܘܪܬܐ ܝܠܗ ܣܒܒ ܐܢܬ ܒܕܝܢܐ ܝܘܬ. ܣܒܒ ܠܐ ܝܕܥܬ. ܒܕܝܢܐ ܝܘܬ، ܣܒܒ ܠܐ ܝܕܥܬ. ܐܝܢܐ ܟܠ ܦܪܨܘܦܐ ܕܒܪܚܫܐ ܝܠܗ ܠܥܘܡܪܐ ܒܪܚܫܐ ܝܠܗ ܩܐ ܓܢܗ. ܐܢܐ ܐܝܡܢ ܕܝܙܠܢ ܠܥܘܡܪܐ ܝܙܠܢ ܩܐ ܓܢܝ. ܠܐ ܝܙܠܢ ܩܐ ܦܪ̈ܨܘܦܐ ܐܚܪ̈ܢܐ. ܣܒܒ ܐܢܐ ܓܫܘܩܢ ܠܚܛܝܬ̈ܐ ܕܓܢܝ. ممكن ܐܢܝ ܦܪ̈ܨܘܦܐ ܒܘܫ ܨܦܝܝ ܝܢܐ ܡܢܝ، ܠܝܬ ܠܗܘܢ ܚܛܝܬܐ. ܠܐ ܡܨܢ ܕܝܢܢ. So ܟܠ ܐܢܫܐ ܝܙܠ ܩܐ ܓܢܗ. ܒܐܡܪܐ ܡܢ ܕܩܪܒܢ ܠܦܓܪܐ ܘܕܡܐ ܕܡܪܢ ܘܝܕܥ ܒܓܢܗ ܕܠܐ ܝܠܗ ܚܫܝܚܐ، ܒܗܘܝܐ ܝܠܗ ܫܪܝܟܐ ܘܚܒܪܐ ܕܝܗܘܕܐ ܣܟܪܝܘܛܐ. ܗܘ ܕܙܘܒܢܗ ܠܡܪܢ ܒܗܘܝܐ ܝܠܗ ܫܪܝܟܐ ܓܘ ܩܛܠܐ ܕܡܪܢ. ܩܕ ܥܒܪܚ ܚܕ ܡܫܐ ܒܘܫ ܕܩܘܬܐ ܫܡܫܐ، ܝܥܢܝ ܡܢܝ ܠܐ ܝܠܗ ܚܫܝܚܐ؟ ܗܘ ܕܝܠܗ ܒܚܝܐ ܓܘ ܚܝܘܬܐ ܕܚܛܝܬܐ، ܣܝܙܢܝܘܬܐ، ܕܐܝ ܕܐܟܝ ܝܢ ܟܠ ܦܨܠܐ ܕܚܛܝܬܐ ܕܝܠܗ. ܘܚܪܬܐ ܕܐܬܝ ܝܘܡܐ ܕܚܕܒܫܒܐ ܒܩܪܒ ܦܓܪܐ ܘܕܡܐ ܕܡܪܢ ܘܒܝܕܥܝܐ ܝܠܗ، ܒܝܕܥܝܐ ܒܚܝܐ ܝܠܗ ܚܝܘܬܐ ܚܕܐ ܓܗܐ ܐܚܪܬܐ، ܕܠܐ ܗܝܟ ܫܟܘܬܐ ܐܗܐ ܓܘ ܕܝܘܢ ܝܠܗ. ܡܢ ܣܒܒ ܠܐ ܝܠܗ ܡܘܬܒܐ ܓܘ ܠܒܗ ܕܕܥܪ ܡܢ ܕܐܢܝ ܐܘܪ̈ܚܬܐ، ܐܠܐ ܒܚܫܒܐ ܝܠܗ ܦܓܪܐ ܘܕܡܐ ܕܡܪܢ ܝܠܗ ܚܕ ܡܢܕܝ ܫܚܝܡܐ ܚܣܝ ܡܘܬܒܐ ܬܡܐ. ܝܠܗ ܚܕ ܠܚܡܐ ܘܚܡܪܐ. ܕܠܐ ܫܟ. ܫܬܝܐ ܝܠܗ، ܠܐ؟ ܕܠܐ ܫܟ. ܚܕܟܡܐ ܡܢ ܦܫܩܢ̈ܐ، ܡܕܡܘܝܐ ܝܢܐ ܒܗܘ ܦܪܨܘܦܐ ܕܥܒܝܪܗ ܠܚܠܘܠܐ، ܟܕ ܠܐ ܠܒܝܫܐ ܠܒܝܫܬܐ ܕܚܠܘܠܐ. ܚܙܝܡܘܢ ܓܘ ܡܬܝ ܩܦܠܐܘܢ 22 ܓܪܓܐ ܕ11 ܠ13، ܒܐܡܪܐ ܝܠܗ: ܘܐܡܝܪܗ ܡܠܟܐ ܠܚܠܡܬܟܪ̈ܐ: ܐܣܘܪܘܢ ܐܝܕܗ ܘܐܩܠܗ ܘܦܠܛܘܢ ܠܗ ܠܚܘܝܐ ܒܪܝܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܟܬܐ ܕܟܟ̈ܐ. ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ ܗܡܙܡܬܐ؟ ܠܐܟܐ ܠܐ ܝܠܗ ܒܐܡܪܐ ܠܐ ܝܗܘܐ ܠܒܝܫܐ ܠܒܝܫܬܐ. ܠܒܝܫܬܐ ܪܘܚܢܝܬܐ ܒܩܨܕܐ ܝܠܗ. ܝܥܢܝ ܐܚܢܢ ܐܝܡܢ ܕܐܙܠܚ ܠܥܘܡܪܐ ܒܝܬ ܐܠܗܐ، ܠܐ ܡܣܩܠܚ ܠܗ ܓܢܢ ܒܗܝ ܣܘܕ ܒܘܫ ܠܚܘܡܬܐ ܒܠܒܫܢܗ ܐܕܝܘܡ ܩܛܝܐ ܒܘܫ ܫܦܝܪܐ، ܝܢ ܚܕ ܢܫܐ ܒܬ ܐܡܪܐ، ܐܢܐ ܒܠܒܫܢ ܗܝ ܐܘܝܡܐ ܒܘܫ ܫܦܝܪܬܐ، ܩܕ ܐܝܢܝ ܕܐܢܫܐ ܗܘܝܐ ܐܚܟܝ ܐܠܗ. ܚܫܬܐ ܠܥܘܡܪܐ ܠܐ ܝܠܗ ܒܠܒܫܬܐ ܫܦܝܪܬܐ. ܐܚܢܢ ܓܪܓ ܠܒܫܚ ܠܒܫܬܐ ܦܓܪܢܝܬܐ ܪܘܚܢܝܬܐ ܫܦܝܪܬܐ. ܝܥܢܝ ܗܝ ܪܘܚܢ ܡܠܒܫܚ ܠܗ ܠܒܫܬܐ ܕܬܝܒܘܬܐ، ܠܒܫܬܐ ܕܨܘܡܐ، ܠܒܫܬܐ ܕܫܦܝܪ ܕܘܒܪܐ، ܠܒܫܬܐ ܕܪܚܩܬܐ ܡܢ ܚܛܝܬܐ، ܡܢ ܥܝܢܐ ܒܝܫܬܐ، ܡܢ ܟܠ ܚܘܫܐ ܘܨܒܝܢܐ ܕܡܪܚܩ ܠܢ ܡܢ ܐܠܗܐ. ܐܗܐ ܝܘܚ ܒܝܠܦܐ ܡܢ ܕܐܗܐ ܡܬܠܐ. ܗܠܒܬ ܠܐ ܝܠܗ ܡܥܢܝܐ ܝܥܢܝ ܕܐܬܚ ܒܠܒܫܝܬܐ ܕܒܥܝܚ ܠܗ. ܠܐ، ܗܠܒܬ، ܗܠܒܬ. ܐܝܬ ܠܗ ܠܒܫܬܐ ܓܘܢܝܬܐ، ܗܠܒܬ. Automatically ܒܠܒܫ ܠܒܫܬܐ ܕܦܓܪܐ ܕܩܡ ܬܪܬܘ ܠܒܫܬܐ ܣܩܝܠܬܐ، ܣܘܩܠܬܐ، ܕܘܒܪܐ ܫܦܝܪܐ، ܡܟܘܣܝܐ ܐܝܕܬ̈ܐ ܘܐܩܠܬ̈ܐ، ܬܝܒ ܨܘܠܐ ܫܦܝܪܐ، ܢܩܒܐ ܡܟܘܣܝܬܐ، ܕܠܐ ܗܘܐ ܗܕܡܐ ܕܐܗܐ ܦܪܨܘܦܐ ܬܘܪܩܠܐ ܩܐ ܕܐܢܝ ܕܝܢܐ ܟܠܝܐ ܓܘ ܥܘܡܪܐ. ܠܐ ܫܟ. ܘܐܚܢܢ ܝܕܥܚ ܗܘܐ ܓܘ ܥܕܬ̈ܐ ܫܡܫܐ ܡܕܢܚܝܐ ܐܘܪܙܢܐ ܝܗܘܐ ܚܕ ܓܒܐ، ܘܢܩܒܐ ܝܗܘܐ ܚܕ ܓܒܐ ܩܐ ܕܐܗܐ ܣܒܒ، ܩܐ ܕܗܘ ܕܝܠܗ ܟܠܝܐ ܠܐ ܡܫܗܘܬ. ܡܪܝ ܝܘܚܢܢ ܒܘܡܐ ܕܐܘܐ ܒܐܡܪܐ ܐܚܢܢ ܐܝܓܗ ܕܡܩܪܒܚ ܗܘܐ ܓܘ ܩܘܣܛܢܛܝܢܝܐ، ܐܝܓܗ ܕܐܬܝܐ ܗܘܐ ܥܕܢܐ ܕܢܩܒܐ ܐܝܡܢ ܕܝܗܘܐ ܚܕ ܓܘܕܐ ܙܥܘܪܐ ܗܕܟܐ ܕܩܝܣܐ ܩܕ ܐܝܓܗ ܕܝܠܗ ܒܩܪܒܐ ܢܩܒܐ ܐܢ ܐܘܪ̈ܙܐ ܕܝܢܐ ܝܬܝܒܐ ܠܩܕܡܐ ܠܐ ܫܗܘܬܝ. ܐܢܝ ܕܝܢܐ ܒܬܒܐ ܒܥܕܢܐ ܕܡܩܪܒܬܐ ܒܬܒܐ ܝܢܐ ܠܩܕܡܐ. ܥܝܢ̈ܐ ܓܪܓ ܚܡܐ ܠܗܘܢ ܪܚܫܐ ܕܝܗ، ܝܥܢܝ أحاسيس، حواس ܕܝܗ ܚܡܐ ܠܗܘܢ ܪܚܩܐ، ܕܠܐ ܒܬܪ ܫܩܠܚ ܩܘܪܒܢܐ ܗܘܐ ܠܘܟ ܠܕܝܘܢ. ܙܐ ܐܚܘܢܐ ܐܘܓܝܢ، ܓܢܣ ܗܡܙܡܬܐ ܐܡܝܪܘܟ، ܩܡܘܕܝ ܗܠ ܐܕܝܘܡ ܙܐ ܓܘ ܥܕܬ̈ܐ ܕܡܕܢܚܐ ܓܒܪ̈ܐ ܟܐ ܗܘܝ ܠܚܕ ܦܬܐ ܘܢܫ̈ܐ ܠܚܕ ܦܬܐ؟ So ܓܘ ܥܕܬܐ، ܐܗܐ ܥܒܝܪܗ ܓܘ ܥܕܬܐ، ܩܕ ܓܒܪ̈ܐ ܗܘܝ ܠܚܕ ܦܬܐ ܘܢܫ̈ܐ ܗܘܝ ܠܚܕ ܦܬܐ، ܩܕ ܗܡܫܐ ܓܘ ܕܗܝ ܬܫܡܫܬܐ ܒܠܝܗܝ ܗܘܐ ܠܡܕܢܚܐ. ܠܝܬ ܩܐ ܛܘܦܣܐ، ܐܢܐ ܩܡܝ ܕܘܠܬܘܬܐ ܚܕ ܒܪܬܐ ܒܬ ܗܘܢ ܗܪ ܦܪܘܓܐ ܒܝܗ، ܝܢ ܗܘ ܐܚܪܢܐ ܒܬ ܗܘܝܐ ܩܡܗ ܚܕ ܒܟܬܐ ܦܪܘܓܐ ܒܝܗ، ܚܝܠܐ ܒܬ ܗܘܐ ܐܚܟܝ ܦܪܘܓܐ ܒܕܐܝܐ، ܚܝܠܐ ܒܬ ܐܙܠܝ ܡܢ ܡܕܒܚܐ، ܡܢ ܓܘ ܪܙܐ. So ܩܐ ܒܘܬ ܕܐܗܐ ܓܘ ܥܕܬܐ ܐܕܝܘܡ، ܗܠ ܐܕܝܘܡ ܦܝܫܐ ܝܢܐ ܥܕܬ̈ܐ ܥܬܝܩ̈ܐ ܚܘܡܝܐ ܐܗܐ ܪܝܙܐ ܩܕܝܫܐ. ܐܗܐ ܨܦܝܢܘܬܐ ܩܕܝܫܬܐ ܚܘܡܝܐ ܝܢܐ ܩܕ ܓܒܪ̈ܐ ܠܚܕ ܦܬܐ ܘܢܫ̈ܐ ܠܚܕ ܦܬܐ، ܝܗܘܐ ܩܐ ܕܐܗܐ ܢܝܫܐ. ܙܐ ܐܠܗܐ ܠܐ ܕܐܢ ܠܢ ܐܚܟܝ ܒܘܬ ܚܛܝܬ̈ܐ ܕܒܥܒܕܐ ܝܘܚ، ܐܠܐ ܟܐ ܕܐܢ ܠܢ ܐܘܦ ܒܘܬ ܕܐܢܝ ܦܪ̈ܣܬܐ ܕܝܘܚ ܬܠܘܩܐ. ܣܒܒ ܒܝܗܒܢ ܝܠܗ ܦܪ̈ܣܬܐ، ܝܗܒܢ ܝܠܗ ܦܪܣܬ ܐܙܠܚ ܠܒܝܬܐ، ܡܩܪܒܚ ܣܓܕܬܐ، ܡܣܩܚ ܬܫܒܘܚܬܐ ܩܐ ܚܛܪ ܚܛܝܬ̈ܢ، ܫܩܠܚ ܦܓܪܐ ܘܕܡܐ. ܐܝܡܢ ܬܠܘܩܘܚ، ܩܐ ܛܘܦܣܐ ܚܕ ܒܬ ܐܡܪ ܕܘܢ ܟܝܚܐ ܫܢܬܝ ܝܠܗ ܠܐ ܐܙܠܢ، ܬܠܘܩܐ ܝܠܗ ܐܗܐ ܦܪܣܬ. ܐܘܦ ܒܘܬ ܕܐܢ ܐܠܗܐ ܣܒܒ ܒܠܟܐ ܠܐ ܕܝܪܐ، ܒܠܟܐ ܝܠܗ ܗܘ ܝܘܡܐ ܒܬ ܗܘܐ ܝܘܡܐ ܐܚܪܝܐ ܦܠܛ ܡܢ ܥܠܡܐ. ممكن ܝܠܗ، ممكن ܝܠܗ. ܙܐ ܡܪܝܐ ܐܠܗܐ ܛܠܒ ܠܗ ܡܢ ܡܘܫܐ ܕܡܗܕܪ ܛܝܦܐ، ܐܡܝܪܗ ܘܚܠܠܝ ܩܕ ܝܗܒܢ ܠܗܘܢ ܫܪܥܐ. ܝܥܢܝ ܚܙܝ، ܒܐܡܪܐ ܝܠܗ ܩܐ ܡܘܫܐ ܦܩܘܕ ܠܛܝܦܐ ܕܚܠܠܝ ܓܢܝܗܝ ܬܡܙܝ، ܩܕ ܦܝܫܝ ܚܫܝܚ̈ܐ ܕܝܗܒܢ ܠܗܘܢ ܠܫܪܥܐ. ܘܦܩܝܕ ܠܗ ܠܡܗܕܪܬܐ ܓܘ ܡܩܪܒܬܐ ܕܕܒܚܝܬ̈ܐ، ܐܢܝ ܛܘܦܣܐ ܝܗܘܐ ܠܕܒܚܬܐ ܕܡܫܝܚܐ. ܝܥܢܝ ܡܗܕܪܘܢ ܓܢܘܟܘܢ، ܬܡܙܘܢ ܓܢܘܟܘܢ ܩܕ ܡܩܪܒܝܬܘܢ ܕܒܚܬܐ. ܝܠܗ ܒܪܡܙܐ ܐܠܢ ܐܕܝܘܡ، ܐܚܢܢ ܫܝ ܚܠܠܚ ܓܢܢ ܒܬܝܒܘܬܐ، ܬܡܙܚ ܓܢܢ ܒܬܝܒܘܬܐ، ܩܕ ܦܝܫܚ ܡܘܚܫܚ̈ܐ ܠܫܩܠܬܐ ܕܦܓܪܐ ܘܕܡܐ ܕܡܪܢ. ܒܐܡܪܐ ܝܠܗ ܥܡܘܣ، ܥܡܘܣ ܢܒܝܐ ܓܘ ܩܦܠܐܘܢ 4 ܓܪܓܐ 12 ܒܐܡܪܐ ܝܠܗ: ܡܗܕܪ ܓܢܘܟ ܠܬܦܩܐ ܒܡܪܝܐ ܐܠܗܘܟ. ܕܐܟܝ ܡܗܕܪܬ ܓܢܘܟ؟ ܒܬܝܒܘܬܐ، ܒܕܟܝܘܬܐ، ܒܩܕܝܫܘܬܐ، ܒܙܕܝܩܘܬܐ، ܒܚܘܒܐ، ܒܫܠܡܐ، ܘܫܪܟܐ ܕܕܘܒܪ̈ܐ ܕܝܢܐ ܐܝܟ ܨܒܝܢܐ ܕܡܪܝܐ. ܩܕ ܬܦܩ ܒܝܘܟ ܡܪܝܐ ܙܐ. ܐܡܝܢ ܫܡܫܐ. ܫܡܫܐ، ܕܐܟܝ ܓܪܓ ܛܝܦܐ ܡܗܕܪ ܓܢܗ، ܐܕܝܐ ܐܢܝ ܦܪ̈ܓܢܐ ܕܝܢܐ ܒܫܡܥܝܘܟ، ܩܘܕܡܐ ܚܫܘܒ ܥܘܡܪܐ ܝܠܗ، ܕܐܟܝ ܓܪܓ ܡܗܕܪܝ ܓܢܝܗܝ، ܐܬܝܬܐ ܕܥܘܡܪܐ ܕܐܟܝ ܓܪܓ ܗܘܝ ܕܘܒܪܝܗܝ ܓܘ ܥܘܡܪܐ، ܕܐܟܝ ܓܪܓ ܗܘܝܐ؟ ܚܫܬܐ ܠܒܝܬܐ ܕܡܪܝܐ ܡܘܚܒ̈ܝ ܗܘܝܐ ܒܚܕ ܠܒܐ ܡܘܚܢܝܐ. ܠܐ ܗܘܝܐ ܐܝܟ ܕܐܢ واجب ܝܠܗ، ܐܕܝܘܡ ܒܬ ܐܙܠܢ ܡܚܙܢ ܠܗ ܓܢܝ ܩܐ ܐܢܫ̈ܐ ܩܕ ܐܡܪܢ ܚܝܫܐ ܝܘܢ. ܝܢ ܐܙܠܢ ܣܒܒ ܡܘܚܢܝܐ ܝܘܢ ܡܢ ܦܠܢ ܩܕ ܚܙܢ ܠܗ. ܐܙܠܢ ܣܒܒ ܐܕܝܘܡ ܐܝܬܢ ܒܣܡܐ ܐܪܒܥܝ ܥܒܕܐ ܝܢܐ ܛܥܡܬܐ ܓܘ ܥܘܡܪܐ ܩܕ ܐܙܠܢ ܐܟܠܢ ܛܥܡܬܐ ܬܡܐ. ܝܢ ܐܙܠܢ ܒܠܟܐ ܡܫܟܚܢܝ ܚܕ ܕܢܐ ܓܘܪܐ. ܡܫܟܚܢܝ ܚܕ ܕܢܐ ܐܝܟ ܕܐܡܪܐ. ܝܥܢܝ ܚܫܬܐ ܠܐ ܗܘܝܐ ܩܐ ܚܕ ܣܒܒ ܥܠܡܢܝܐ. ܚܫܬܐ ܗܘܝܐ ܒܚܕ ܠܒܐ ܡܘܚܢܝܐ ܩܐ ܡܪܝܐ. ܐܗܐ ܒܚܙܚ ܠܗ ܓܘ ܡܙܡܘܪܐ ܕ42 ܓܪܓܐ ܕ1. ܗܘܝܐ ܒܚܘܒܐ، ܒܚܕܘܬܐ، ܘܒܟܠ ܫܗܘܬܐ ܕܠܒܐ. ܡܢܕܪܫ ܒܚܙܚ ܠܗ ܓܘ ܡܙܡܘܪܐ ܕܕܘܝܕ ܩܦܠܐܘܢ 122 ܓܪܓܐ ܕ1. ܬܝܒܬܐ ܓܘ ܥܘܡܪܐ ܓܪܓ ܗܘܝܐ ܒܫܬܩܐ ܘܫܠܝܘܬܐ ܩܐ ܐܝܩܪܐ ܕܒܝܬܐ ܕܐܠܗܐ. ܣܒܒ ܚܕ ܐܢܫܐ ܐܝܡܢ ܕܝܐܙܠ ܐܪܚܐ ܟܣ ܚܕ ܦܪܨܘܦܐ، ܝܬܒ ܒܫܠܝܘܬܐ، ܠܐ ܗܡܙܡ ܐܢ ܠܐ ܦܐܫ ܡܒܘܩܪܐ. ܘܒܪܢܫܐ ܠܐ ܐܚܟܝ ܗܘܐ ܚܙܝܢܐ، ܐܚܟܝ ܬܝܒܐ ܝܘܢ ܒܚܙܝܐ ܝܘܢ ܩܫܐ ܡܘܕܝ ܝܠܗ ܥܒܕܐ، ܫܡܫܐ ܡܘܕܝ ܝܠܗ ܥܒܕܐ، choir ܡܘܕܝ ܝܢܐ ܥܒܕܐ، ܐܠܐ ܫܘܬܦܢ ܐܘܦ ܐܢܐ. ܫܘܬܦܢ ܓܘ ܙܡܪܬܐ، ܓܘ ܬܫܒܘܚܬܐ ܥܡܗ. ܥܒܪܬܐ ܓܘ ܥܘܡܪܐ ܓܪܓ ܗܘܝܐ ܒܕܟܝܘܬܐ ܕܚܝܠ ܘܨܦܝܘܬܐ ܕܠܒܐ. ܐܝܟ ܡܨܝܬܐ ܕܒܪܢܫܐ. ܐܝܟ ܡܨܝܬܐ. ܗܘܝܐ ܪܚܩܐ ܡܢ ܟܠ ܟܪܒܐ. ܒܐܡܪܐ ܝܠܗ ܓܘ ܡܙܡܘܪܐ ܕ26 ܓܪܓܐ ܕ6: ܡܚܘܠܠ ܠܝ ܒܨܦܝܘܬܐ ܐܝܕܬܝ ܘܚܕܪ ܠܝ ܠܡܪܙܢܐ ܕܡܕܒܚܘܟ ܝܐ ܡܪܝܐ. ܒܐܡܪܐ ܝܠܗ ܫܡܘܐܝܠ ܢܒܝܐ: ܡܩܕܫܘܢ ܓܢܘܟܘܢ ܘܐܬܝܬܘܢ ܥܡܝ ܠܕܒܚܬܐ. ܐܝܐ ܐܡܝܪܐ ܠܗ ܩܐ ܐܝܫܝ ܒܝܬ ܠܚܡܝܐ، ܗܘ ܕܝܗܘܐ ܒܒܐ ܕܡܠܟܐ ܕܘܝܕ. ܕܝܗܘܐ ܡܣܘܩܐ ܡܩܪܘܒܐ ܕܒܚܐ. ܩܪܝܬܘܢ ܠܗ ܓܘ 1 ܫܡܘܐܝܠ 16 ܓܪܓܐ ܕ5. ܒܐܡܪܐ ܩܕܫܘܢ ܓܢܘܟܘܢ. ܒܣ ܡܘܚܒ̈ܝ، ܡܢ ܕܐܗܐ ܒܝܠܦܚ ܐܘܦ ܐܚܢܢ ܡܩܕܫܚ ܓܢܢ ܐܝܡܢ ܕܐܙܠܚ ܠܥܘܡܪܐ. ܡܩܕܫܚ، ܡܩܪܒܚ ܬܝܒܘܬܐ. ܒܐܘܪܚܐ ܝܘܚ، ܐܢ ܚܕ ܡܙܡܘܪܐ ܝܕܥܢ ܠܗ، ܚܕܟܡܐ ܚܒܪ̈ܐ ܕܐܡܪܢ ܠܗܘܢ. ܝܢ ܝܐ ܡܪܝܐ ܕܘܢ ܒܐܘܪܚܐ ܒܪܚܫܐ ܠܒܝܬܘܟ، ܡܕܟܝ ܠܒܝ، ܬܡܙ ܪܥܝܢܝ، ܡܚܫܚ ܠܝ. ܐܢ ܬܦܩ ܒܝܝ ܐܚܘܢܝ ܕܟܪܝܒܐ ܝܘܢ، ܗܒ ܠܝ ܠܒܐ ܕܩܪܒܢ ܟܣܠܗ ܣܙܓܪܢ. ܗܒ ܠܝ ܠܒܐ ܕܕܪܢ ܫܠܡܐ ܥܠܗ ܩܕ ܦܝܫܢ ܡܘܚܫܚܐ. ܐܗܐ ܝܠܗ ܡܥܢܝܐ ܕܡܩܕܫ ܓܢܘܟ. ܘܬܡܐ ܓܘ ܥܘܡܪܐ ܒܘܫ ܙܘܕܐ ܡܨܐ ܗܘܐ ܦܪܨܘܦܐ ܡܩܪܒ ܬܝܒܘܬܐ، ܫܘܬܦ ܥܡ ܟܗܢ̈ܐ ܫܡܫ̈ܐ، ܫܘܬܦ ܥܡ ܣܝܥܬܐ ܕܙܡܪ̈ܐ ܒܡܩܪܒܬܐ ܕܬܫܒܘܚܝܬ̈ܐ. ܚܫܬܐ ܠܥܘܡܪܐ ܓܪܓ ܗܘܝܐ ܡܢ ܩܕܡ ܫܪܝܬܐ ܕܪܙܐ ܩܕܝܫܐ. ܩܐ ܕܗܘ ܕܐܝܬܠܗ، ܐܡܪܚ، ܝܠ̈ܐ ܙܥܘܪ̈ܐ، ܐܝܢܐ ܗܘ ܕܠܝܬܠܗ ܝܠ̈ܐ ܙܥܘܪ̈ܐ، ܓܪܓ ܗܘܝܐ ܡܢ ܩܕܡ ܫܪܝܬܐ ܕܡܙܡܘܪܐ ܕܨܦܪܐ. ܩܕ ܫܘܬܦ. ܡܙܡܘܪܐ ܕܨܦܪܐ ܡܘܕܝ ܝܠܗ؟ ܡܙܡܘܪܐ ܕܨܦܪܐ ܝܠܗ ܡܗܕܪܬܐ ܕܓܢܐ. ܐܚܢܢ ܫܡܫ̈ܐ ܘܩܫ̈ܐ ܐܝܡܢ ܕܝܐܙܚ ܡܙܡܘܪܐ ܕܨܦܪܐ، ܝܠܗ ܡܗܕܪܬܐ ܕܓܢܐ ܩܕ ܥܒܪܚ ܠܪܙܐ. ܡܩܕܘܫܚ، ܡܣܘܩܚ ܬܫܒܘܚܬܐ ܠܐܠܗܐ ܒܨܦܪܐ، ܩܕ ܡܚܫܚ ܠܢ ܥܒܪܚ ܠܡܩܕܘܫܐ ܠܦܓܪܐ ܘܕܡܐ. ܒܐܡܪܐ ܝܠܗ ܓܘ ܡܬܠ̈ܐ ܕܡܠܟܐ ܫܠܝܡܘܢ ܩܦܠܐܘܢ 8 ܓܪܓܐ ܕ17، ܒܐܡܪܐ: ܘܩܕܡܢ̈ܐ ܠܟܣܠܝ ܟܐ ܡܫܟܚܝ ܠܝ. ܝܥܢܝ ܐܢܝ ܕܐܬܝ ܩܕܡܝܐ ܡܢ ܫܘܪܝܐ ܠܟܣܠܝ ܒܬ ܡܫܟܚܝ ܠܝ. ܠܐ ܝܠܗ ܐܝܟ ܕܐܕܝܘܡ ܪܒܐ ܒܪܚܫܐ ܝܠܗ ܐܝܟ ܕܒܥܐ، ܐܘܢܓܠܝܘܢ ܦܪܩܬܐ، ܝܢ ܩܫܐ ܕܘܠܗ ܫܘܪܝܐ ܡܟܪܘܙܐ، ܗܘ ܬܙܐ ܕܥܒܪ ܥܘܡܪܐ. ܐܢܐ ܚܫܒܢ ܗܘ ܦܪܨܘܦܐ ܗܪ ܦܠܛ ܐܙܠ ܒܘܫ ܨܦܝܝ. ܣܒܒ ܐܢ ܠܐ ܝܘܬ ܡܢ ܫܘܪܝܐ ܫܘܬܦܐ ܓܘ ܪܙܐ، ܠܝܬ ܠܗ ܚܕ ܝܘܬܪܢܐ ܗܘ ܦܓܪܐ ܘܕܡܐ ܕܒܫܩܠܐ ܝܘܬ. ܣܒܒ ܡܘܕܝ ܝܠܗ ܝܘܬܪܢܐ ܐܢ ܩܪܝܢܐ، ܫܠܝܚܐ، ܐܘܢܓܠܝܘܢ، ܪܙܐ ܠܐ ܝܘܬ ܫܡܝܥܐ، ܒܐܬܝܐ ܕܚܕ ܪܫܐ ܒܥܕܢܐ ܕܟܗܢܐ ܡܟܪܘܙܐ ܝܠܗ ܒܥܝܬ ܛܘܪܬ ܩܪܒܬ ܘܐܙܠܬ، ܐܢܐ ܚܫܒܢ ܗܘ ܩܘܪܒܢܐ ܠܐ ܝܠܗ ܩܒܝܠܐ ܟܣ ܕܗܘ ܦܪܨܘܦܐ. ܣܒܒ ܠܐ ܝܠܗ ܡܗܘܕܪܐ ܓܢܗ. ܒܐܬܝܐ ܝܠܗ ܚܕ ܪܫܐ، ܝܐ ܪܒ، ܟܡܐ ܐܝܬ ܡܠܝܐ ܓܘܗ ܟܪܒܐ، ܚܡܬܐ، ܚܛܝܬܐ، ܚܕ ܪܫܐ ܒܫܩܠܐ ܝܠܗ ܗܘ ܦܓܪܐ، ܒܗܘܝܐ ܝܠܗ ܢܘܪܐ ܓܘܗ، ܠܐ ܝܠܗ ܗܘܝܐ ܢܘܗܪܐ. ܐܘܦ ܙܐ ܐܢܢܩܝܬܐ ܝܠܗ ܟܠܝܬܐ ܓܘ ܥܘܡܪܐ ܒܥܕܢܐ ܕܪܙܐ ܒܙܗܝܪܘܬܐ. ܝܥܢܝ ܒܗܫܝܪܘܬܐ. ܒܗܫܝܪܘܬܐ. ܒܪܟܬܐ. ܡܩܪܒܬܐ ܕܒܪܟܬܐ. ܟܗܢܐ ܘܫܡܫܐ ܒܪܟ ܠܗܘܢ، ܒܪܟܢ ܐܘܦ ܐܢܐ. ܣܓܕܢ. ܢܛܪܢ ܚܝܠܝ، ܠܐ ܫܒܩܢ ܬܚܡܢܝܬ̈ܐ ܕܒܕܪ ܐܬܝ ܓܘ ܚܝܠܝ، ܩܐ ܛܘܦܣܐ ܐܢܐ ܟܠܝܢ ܓܘ ܪܙܐ، ܬܚܡܘܢܐ ܝܘܢ ܩܘܕܡܐ ܒܝܠܕܝ ܕܐܟܝ ܦܪܥܢܐ. ܝܥܢܝ ܫܘܠܐ ܐܝܬ ܠܝ ܣܥܬ 5. ܬܚܡܘܢܐ ܝܘܢ ܩܘܕܡܐ ܣܥܬ 5 ܩܝܡܬܐ ܒܩܝܡܢ ܐܙܠܢ ܫܘܠܐ. ܠܐ ܡܘܚܒ̈ܝ، ܐܢܝ ܬܚܡܢܝܬ̈ܐ ܓܪܓ ܦܝܫܝ ܫܒܝܩܐ ܠܒܕܪ. ܓܘ ܥܘܡܪܐ ܬܚܡܢܬܐ ܐܚܟܝ ܗܘܝܐ ܒܐܠܗܐ. ܐܚܟܝ ܗܘܝܐ ܐܢܐ ܐܕܝܘܡ ܝܘܡܐ ܐܬܝܢ ܠܥܘܡܪܐ ܩܡܘܕܝ؟ ܐܬܝܢ ܡܩܪܒܢ ܬܝܒܘܬܐ، ܐܬܝܢ ܩܕ ܐܠܗܐ ܡܚܫܚ ܠܝ ܠܫܩܠܐ ܦܓܪܗ ܘܕܡܗ ܩܐ ܝܘܬܪܢܐ ܕܦܓܪܝ ܘܪܘܚܝ. ܠܐ ܝܠܗ ܚܫܚܬܐ ܗܡܙܡܬܐ ܘܓܚܟܐ ܝܢ ܦܪܬܘܠܐ ܘܦܪܘܓܐ ܒܐܢܫ̈ܐ. ܪܒܐ ܓܗ̈ܐ ܒܚܙܝܬ ܐܢܫ̈ܐ ܝܬܝܒܐ ܝܢܐ، ܩܐ ܛܘܦܣܐ ܚܕܟܐ ܫܡܫܐ ܐܢ ܓܠܛ ܠܗ ܓܘ ܡܬܚܐ، ܒܟܝܦܝ ܟܣ ܐܘܕܠܐ، ܚܙܝ ܚܙܝ ܓܠܛ ܠܗ، ܒܫܪܝ ܒܓܚܟܐ ܐܢܫ̈ܐ. ܝܢ ܒܫܪܝ ܦܪܬܘܠܐ، ܦܠܢ ܥܒܪܗ، ܦܠܢ ܦܠܛ ܠܗ، ܒܫܪܝ ܦܪܬܘܠܐ، ܟܕ ܐܢܝ ܥܝܢܬ̈ܐ، ܪܥܝܢܐ ܥܠ ܡܕܒܚܐ ܝܢܐ. ܐܝܢܐ ܒܬ ܗܘܝ ܦܪܘܓܐ ܒܐܢܫ̈ܐ، ܡܢܝ ܩܡ ܠܗ، ܡܢܝ ܬܝܒ ܠܗ، ܡܢܝ ܐܬܐ ܠܗ، ܡܢܝ ܦܠܛ ܠܗ. So ܐܢܐ ܡܢܕܝܢ̈ܐ ܓܪܓ ܠܐ ܗܘܝ. ܐܠܐ ܓܒ ܕܐܢܐ ܓܪܓ ܗܘܝܐ ܢܛܪܬܐ ܕܫܬܩܐ ܘܫܠܝܘܬܐ. ܥܒܪܬܐ ܠܥܘܡܪܐ ܗܘܝܐ ܒܡܟܦܬܐ ܕܓܢܐ. ܡܟܦܬܐ ܕܓܢܐ. ܐܚܘܢܐ ܐܘܓܝܢ، ܩܕܡܬܐ ܥܘܡܪ̈ܢܐ ܐܝܡܢ ܕܒܢܝ ܗܘܘ ܠܗܘܢ ܬܪܥܐ ܕܥܒܪܬܐ، ܟܐ ܒܢܝ ܗܘܘ ܠܗܘܢ ܪܒܐ ܟܘܦܐ، ܩܕ ܡܢ ܡܓܒܘܪܘܬܐ ܐܢܫܐ ܐܝܡܢ ܕܥܒܪ ܗܘܐ ܡܟܦ ܗܘܐ ܠܗ ܓܢܗ ܘܥܒܪ ܗܘܐ. ܐܕܝܘܡ ܝܘܡܐ ܗܠܒܬ ܥܘܡܪ̈ܢܐ ܬܪ̈ܥܢܐ ܪ̈ܡܐ ܝܢܐ، ܐܝܢܐ ܗܪ ܡܨܐ ܒܪܢܫܐ ܐܝܡܢ ܕܥܒܪ ܡܟܦ ܠܗ ܓܢܗ، ܣܒܒ ܥܒܪܐ ܝܠܗ ܓܘ ܒܝܬܐ ܕܐܠܗܐ. ܥܒܪܐ ܝܠܗ ܓܘ، ܕܐܟܝ ܕܚܕ ܡܠܟܐ ܐܝܡܢ ܕܝܠܗ ܝܬܝܒܐ، ܚܕ ܒܪܢܫܐ ܐܬܝܐ ܝܠܗ ܥܒܪܐ ܡܢ ܬܪܥܐ، ܗܪ ܡܢ ܙܩܘܦܬܐ ܕܬܪܥܐ، ܗܘ ܦܪܨܘܦܐ ܡܟܘܦܐ ܝܠܗ ܓܢܗ ܩܐ ܐܝܩܪܐ ܕܡܠܟܐ. ܒܣ ܟܡܐ ܐܚܢܢ ܡܟܦܚ ܠܗ ܓܢܢ ܩܡ ܡܠܟܐ ܕܡܠܟ̈ܐ، ܩܡ ܡܪܐ ܕܡܪ̈ܘܬܐ ܐܝܡܢ ܕܒܥܒܪܐ ܝܘܚ ܠܒܝܬܗ. ܘܠܐ ܗܘܝܐ ܦܠܛܬܐ ܡܢ ܥܘܡܪܐ ܡܢ ܩܕܡ ܩܒܠܬܐ ܕܒܘܪܟܬܐ ܘܝܗܒܠܬܐ ܕܦܣܣܐ. ܣܒܒ ܪܒܐ ܐܢܫ̈ܐ ܐܝܡܢ ܕܒܫܩܠܐ ܝܢܐ ܦܓܪܐ ܘܕܡܐ ܕܡܪܢ، ܗܪ ܒܪܚܛܐ ܝܢܐ، ܦܠܛܐ ܝܢܐ، ܚܫܐ ܝܢܐ ܐܘܢܐ، ܫܩܠ ܠܗ ܫܘܦܐ ܩܕ ܐܟܠ ܠܗ ܛܥܡܬܐ. ܐܝܟ ܕܐܢ ܫܩܠ ܠܗ ܦܓܪܐ ܘܕܡܐ ܕܡܪܢ، ܐܝܢܐ ܡܘܬܒܐ ܝܠܗ ܓܘ ܚܝܠܗ ܡܢ ܒܬܪ ܗܕܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܐܙܠܢ ܕܒܩܢ ܠܝ ܫܘܦܐ ܩܕ ܐܟܠܢ ܛܥܡܬܐ. ܠܐ، ܗܘ ܦܪܨܘܦܐ ܕܗܕܟܐ ܗܘܝܐ ܬܚܡܢܬܗ، ܗܘ ܩܘܪܒܢܐ ܠܐ ܝܠܗ ܩܒܝܠܐ. ܗܘ ܦܪܨܘܦܐ واجب ܝܠܗ ܓܪܓ ܣܦܪ ܗܠ ܚܘܬܡܐ ܕܪܙܐ، ܫܩܠ ܦܣܣܐ ܘܒܘܪܟܬܐ ܘܐܙܠ. ܟܐ ܚܫܒܢ ܗܘ ܦܪܨܘܦܐ ܕܫܩܠ ܦܓܪܐ ܘܕܡܐ ܕܡܪܢ ܘܚܕ ܪܫܐ ܥܪܩ ܘܐܙܠ ܐܘܢܐ، ܒܕܡܝܐ ܝܠܗ ܠܝܗܘܕܐ ܣܟܪܝܘܛܐ ܕܫܩܠ ܠܗ ܣܦܐ ܘܦܠܛ ܠܗ ܚܫ ܠܗ. ܗܠܒܬ ܠܐ ܣܦܐ ܕܩܘܪܒܢܐ. ܠܐ ܣܦܐ ܕܩܘܪܒܢܐ، ܣܦܐ ܕܠܚܡܐ. ܡܢ ܦܨܚܐ ܥܬܝܩܐ. ܦܨܚܐ ܥܬܝܩܐ. So ܡܘܚܒ̈ܝ، ܗܘ ܕܫܩܠ ܦܓܪܐ ܘܕܡܐ ܕܡܪܢ ܓܪܓ ܕܥܪ ܟܠܐ ܒܫܘܦܗ، ܫܩܠ ܒܘܪܟܬܐ ܐܚܪܝܬܐ ܘܐܙܠ ܥܒܪ ܠܐܘܢܐ. ܝܠܗ ܐܢܢܩܝܬܐ ܫܡܫܐ، ܣܒܒ ܡܪܢ ܐܝܓܗ ܕܝܗܘܐ ܓܡܝܥܐ ܥܡ ܬܠܡܝ̈ܕܐ ܒܚܙܝܐ ܝܘܚ ܐܝܓܗ ܐܟܠ ܠܗܘܢ ܡܢ ܦܓܪܐ ܘܫܬܝ ܠܗܘܢ ܡܢ ܕܡܗ، ܡܪܢ ܡܫܘܒܚ ܠܗܘܢ ܘܦܠܛ ܠܗܘܢ. ܐܚܢܢ ܒܫܩܠܚ ܦܓܪܐ ܘܕܡܐ ܕܡܪܢ ܘܚܕ ܪܫܐ ܦܠܛܚ ܡܢ ܬܪܥܐ. ܠܐ ܝܕܥܚ ܡܘ ܝܠܗ ܩܨܬ. ܠܐ ܫܟ. ܟܐ ܝܠܗ ܫܒܚܬܐ ܘܫܟܪܬܐ ܘܡܩܪܒܬܐ ܕܩܘܒܠ ܛܝܒܘܬܐ ܥܠ ܚܘܣܬܐ ܚܛܝܬ̈ܐ ܕܩܡ ܝܗܒܠ ܠܢ، ܥܠ ܒܗܪܢܬܐ ܕܩܡ ܒܗܪ ܠܢ، ܥܠ ܦܓܪܐ ܘܕܡܗ، ܥܠ ܗܡܙܡܢ̈ܐ ܕܩܡ ܗܡܙܡ ܠܗܘܢ ܡܪܢ ܥܡܢ ܓܘ ܐܘܢܓܠܝܘܢ ܕܝܗ. ܟܐ ܝܠܗ ܗܝ ܩܘܒܠܛܝܒܘܬܐ ܘܫܒܚܬܐ؟ ܡܢ ܗܕܟܐ ܘܠܝܬܐ ܝܠܗ ܟܠ ܒܪܢܫܐ ܒܬܪ ܕܩܪܒ ܘܐܬܐ ܓܘ ܡܪܥܐ ܒܫܬܩܐ ܘܚܡܐ ܫܠܝܘܬܐ ܘܚܡܐ ܠܗ ܥܝܢ̈ܐ ܘܢܬܝܬ̈ܐ ܪܚܩܐ ܡܢ ܓܫܩܝܬ̈ܐ ܕܚܕܪܝ ܝܡܝܢܐ ܘܟܦܠܐ. ܕܠܐ ܫܟ. ܠܐ ܝܠܗ؟ ܕܠܐ ܫܟ. ܘܗܠܒܬ ܗܘ ܦܪܨܘܦܐ ܕܒܫܩܠܐ ܝܠܗ ܦܓܪܐ ܘܕܡܐ ܕܡܪܢ، ܐܚܘܢܐ ܐܘܓܝܢ، ܓܪܓ ܢܛܪ ܠܗ ܓܢܗ ܡܢ ܗܡܙܡܢ̈ܐ ܕܡܣܚܪܘܬܐ ܘܓܚܟܐ. ܢܛܪ ܠܗ ܓܢܗ ܡܢ ܚܫܬܐ ܕܝܗܒܬܐ ܠܕܘܟܢ̈ܐ ܕܫܬܝܬܐ. ܝܢ ܗܘ ܝܘܡܐ ܒܬ ܐܙܠ ܚܡܠ ܘܦܪܩܬ ܘܒܙܗܡ ܘܒܬ ܐܙܠ casino، ܘܒܬ ܐܙܠ ܐܝܟܐ ܐܝܬܢ ܒܘܣܡܐ ܡܥܒܪ ܒܓܚܟܐ. ܚܛܪܓܡ ܗܘ ܦܪܨܘܦܐ ܬܠܘܩܐ ܝܠܗ ܠܕܗܘ ܝܘܬܪܢܐ ܕܝܠܗ ܫܩܝܠܐ. ܐܢܝ ܩܒܠܝ ܕܝܘܢ ܫܡܫܐ ܣܒܒ ܢܘ ܫܩܠ ܠܗܘܢ ܡܪܓܢܝܬ̈ܐ ܛܒ̈ܐ ܘܩܡ ܪܦܝ ܠܗܘܢ ܩܡ ܚܙܘܪ̈ܐ. ܠܐ ܝܠܗ؟ ܫܡܫܐ، ܐܝܬ ܗܕܝܪܘܬܐ ܕܡܠܐܟ̈ܐ ܓܘ ܥܘܡܪܐ ܐܝܓܗ ܕܝܘܚ ܒܥܒܕܐ ܪܙܐ ܐܚܢܢ، ܝܥܢܝ ܟܠ ܥܕܢܐ ܕܬܫܡܫܬܐ ܝܢ ܝܠܗ ܨܠܘܬܐ، ܝܢ ܝܢܐ ܨܠܘܬܐ، ܐܝܬ ܡܠܐܟ̈ܐ ܝܗܘܐ ܗܕܝܪ̈ܐ ܕܝܬܘܬܐ؟ ܡܠܐܟ̈ܐ ܠܝܬ ܠܗܘܢ ܩܛܥܬܐ ܘܟܠܝܬܐ ܡܢ ܗܕܝܪܘܬܐ ܕܓܘ ܥܘܡܪܐ. ܐܘܦ ܐܢ ܐܝܡܢ ܕܠܝܬܢ ܬܫܡܫܬܐ، ܡܠܐܟ̈ܐ ܗܡܫܐ ܓܘ ܒܝܬܐ ܕܐܠܗܐ ܝܢܐ. ܕܐܟܝ ܕܓܘ ܥܬܝܩܬܐ، ܐܝܡܢ ܕܡܠܐܟ̈ܐ ܗܡܫܐ ܓܘ ܗܝܟܠܐ ܝܗܘܘ ܕܡܠܟܐ ܫܠܝܡܘܢ. ܒܘܬ ܕܐܗܐ ܚܙܚ ܬܫܥܝܬܐ ܡܚܙܘܝܐ ܝܠܗ ܦܪܝܫܐܝܬ ܓܘ ܚܘܕܪܐ ܟܬܝܒܬܐ ܝܠܗ، ܒܐܡܪܐ ܐܝܡܢ ܕܒܗܘ ܝܘܡܐ ܕܡܙܝܘܚܐ ܝܗܘܘ ܒܚܡܫܒܫܒܐ ܕܦܨܚܐ، ܥܐܕܐ ܕܦܨܚܐ ܝܗܘܕܝ̈ܐ، ܐܝܡܢ ܐܬܐ ܠܗܘܢ ܝܘܡܐ ܕܥܪܘܒܬܐ، ܣܦܪ̈ܐ ܘܟܗܢ̈ܐ ܘܓܘܪ̈ܢܐ ܕܟܗܢ̈ܐ، ܒܚܙܝܐ ܡܫܝܚܐ ܬܠܝܐ ܠܙܩܝܦܐ ܗܘܝ ܚܛܪܓܡ ܡܝܬ ܠܗ، ܐܝܡܢ ܨܘܦܝܐ ܠܗ ܓܢܗ، ܕܥܪܗ ܠܗܝܟܠܐ ܡܢܕܪܫ ܡܟܡܘܠܐ ܙܘܝܚܐ، ܒܐܡܪܐ ܐܝܡܢ ܕܨܘܦܝܐ ܠܗ ܓܢܗ ܡܫܝܚܐ ܣܬܪܐ ܕܗܝܟܠܐ ܟܠܦ ܠܗ، ܓܕܩ ܠܗ. ܒܐܡܪܐ ܫܡܥ ܠܗܘܢ ܩܠܐ ܒܐܡܪܐ: ܬܝܡܘܢ ܡܫܢܚ ܡܐܟܐ. ܒܐܡܪܐ ܝܕܥ ܠܗܘܢ ܐܢ ܡܠܐܟ̈ܐ ܕܝܗܘܘ ܗܡܫܐ ܓܘ ܬܫܡܫܬܐ ܘܚܠܡܬ ܘܒܗܕܝܪܘܬܐ ܓܘ ܗܝܟܠܐ، ܒܐܡܪܐ ܓܘ ܦܪܩܬܐ ܕܟܗܢܘܬܐ ܡܢ ܝܗܘܕܝ̈ܐ، ܒܐܡܪܐ ܡܫܘܢܝ ܠܗܘܢ ܡܠܐܟ̈ܐ ܡܢ ܬܡܐ ܦܠܛ ܠܗܘܢ. ܗܠܒܬ ܡܕܟܘܪܐ ܝܠܗ ܝܘܣܦܘܣ ܐܦܣܩܘܦܐ ܕܩܝܣܪܝܐ، ܡܕܟܘܪܐ ܝܠܗ ܥܠ ܐܗܘܠܬܐ ܕܡܘܝ ܠܗܘܢ ܠܝܗܘܕܝ̈ܐ ܡܢ ܒܬܪ ܡܪܢ ܩܡ ܣܩܝ ܠܗ. ܐܘܦ ܓܘܣܝܦܘܣ ܝܗܘܕܝܐ، مؤرخ، ܟܬܒܐ ܝܗܘܕܝܐ، ܬܫܥܝܬܢܐ ܝܗܘܕܝܐ، ܡܕܟܘܪܐ ܝܠܗ ܥܠ ܕܐܢܝ ܢܝܫܢܩ̈ܐ ܕܦܝܫ ܠܗܘܢ ܦܠܝܚܐ ܓܘ ܗܝܟܠܐ، ܐܝܢܐ ܕܝܗܘܘ ܡܩܪܘܒܐ ܕܒܚܐ ܕܬܘܪܬܐ ܣܡܘܩܬܐ، ܚܪܬܐ ܠܝܬ ܠܗ ܠܦܐܪܐ، ܠܝܢ ܒܬܟܪܐ exactly ܡܘܕܝ ܝܗܘܐ. So ܐܝܬ ܗܘܐ ܢܝܫܢܩ̈ܐ ܡܘܕܝ ܠܗ ܡܪܝܐ ܐܠܗܐ ܐܚܪܢܐ ܠܐ ܝܠܗ ܥܡ ܝܗܘܕܝ̈ܐ. ܠܐ ܫܟ. So ܢܝܫܐ ܕܗܡܙܡܬܢ ܝܠܗ ܩܕ ܡܠܐܟ̈ܐ ܗܡܫܐ ܗܕܝܪ̈ܐ ܝܢܐ ܓܘ ܟܠ ܬܫܡܫܬܐ ܕܦܝܫܐ ܡܘܩܪܒܬܐ ܓܘ ܥܘܡܪܐ. ܦܝܫܐ ܝܠܗ ܡܘܕܟܪܬܐ ܓܘ ܫܪܒܐ ܕܚܝ̈ܐ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܩܕ ܟܠ ܐܝܡܢ ܕܟܐ ܥܒܪ ܗܘܐ ܠܥܘܡܪܐ، ܟܐ ܚܙܐ ܗܘܐ ܠܡܠܐܟ̈ܐ ܓܘ ܗܝܟܠܐ. ܘܒܠܒܫܬܐ ܚܘܪܬܐ ܘܚܦܝܝܐ ܘܡܘܟܦܐ ܪܫܐ ܘܒܣܓܕܐ ܠܐܠܗܐ ܒܟܠ ܫܬܝܩܘܬܐ ܘܙܕܘܥܬܐ ܘܪܬܪܬܐ. ܓܘ ܛܟܣܐ ܕܪܙܐ ܕܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ ܦܝܫܬܐ ܝܠܗ ܟܬܝܒܬܐ ܥܘܢܝܬܐ ܒܐܡܪܐ ܝܠܗ: ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ ܒܙܕܘܥܬܐ ܘܪܬܪܬܐ ܟܠܝܐ ܝܢܐ ܩܡ ܡܕܒܚܐ. ܓܫܘܩܐ ܒܟܗܢܐ ܕܒܩܨܝܐ ܝܠܗ ܘܦܠܘܝܐ ܦܓܪܐ ܕܡܫܝܚܐ ܠܚܘܣܝܐ ܕܓܢܗ̈ܬܐ. ܐܫܟܪܐ ܓܘ ܟܠ ܪܙܐ ܟܐ ܙܡܪܚ ܠܗ ܐܗܐ ܥܘܢܝܬܐ. ܘܓܘ ܟܬܒܐ ܕܩܠܣܝܐ ܙܕܝܩ̈ܐ، ܝܥܢܝ ܕܐܘܣܒܝܘܣ ܕܩܝܣܪܝܐ، ܓܘ ܣܦܪܐ 3، ܫܪܒܐ ܕ7، ܦܐܬܐ ܕ180، ܐܝܐ ܗܠܒܬ ܗܘܡܙܡ ܠܢ ܐܠܗ ܒܘܬ ܣܪܛܐ ܕܣܬܪܐ. ܝܘܚܢܢ ܫܠܝܚܐ ܚܙܐ ܠܗ ܡܠܐܟܐ ܟܠܝܐ ܟܣ ܡܕܒܚܐ ܘܥܡܗ ܦܪܡܐ ܕܕܗܒܐ. ܕܘܠܗ ܟܬܝܒܬܐ ܓܘ ܟܬܒܐ ܕܓܠܝܢܐ ܕܝܘܚܢܢ، ܩܦܠܐܘܢ 8، ܓܪܓܐ 3. ܐܦܢ ܥܠܬܐ ܕܦܫܡܬܐ ܝܠܗ ܪܒܐ ܠܐ ܝܢܐ ܡܘܕܘܝܐ ܒܟܬܒܐ ܕܝܘܚܢܢ، ܐܠܐ ܝܠܗ ܡܘܚܒ̈ܝ ܚܕ ܣܗܡܐ ܡܢ ܟܬܒܐ ܩܕܝܫܐ. ܝܠܗ ܚܕ ܣܗܡܐ. ܫܡܫܐ، ܐܢܝ ܕܠܐ ܝܢܐ ܡܘܕܘܝܐ، ܐܢܝ ܠܐ ܝܢܐ ܒܠܕ. ܘܝܠܗ ܫܒܘܩ ܡܢ ܙܒܘܢܘܬܐ ܕܗܝܡܢܘܬܐ، ܡܨܢ ܐܡܪܢ. ܓܘ ܟܬܒܐ ܕܚܘܕܪܐ، ܨܠܘܬܐ ܕܫܗܪܬܐ ܕܥܪܘܒܬܐ ܕܚܫܐ، ܦܬܐ ܕܬܘ ܦܐ ܘܘ، ܥܘܢܝܬܐ ܕܗܢܘܢ ܚܙܘ ܘܬܡܗܘܙܐ، ܒܐܡܪܐ ܡܥܘܓܒ ܠܗܘܢ ܟܢܫܐ ܕܡܠܐܟ̈ܐ ܒܪ̈ܙܐ ܡܙܕܝܢ̈ܐ ܕܦܝܫܐ ܝܗܘܐ ܡܘܟܡܠܐ ܓܘ ܥܠܝܬܐ ܕܐܘܪܫܠܡ. ܐܡܝܢ. ܡܠܐܟ̈ܐ ܡܥܘܓܒ ܠܗܘܢ ܓܘ ܕܗܝ ܥܠܝܬܐ ܕܐܘܪܫܠܡ ܕܐܡܝܪܢ ܒܝܬ ܡܪܩܘܣ، ܕܝܗܘܐ ܡܩܪܘܒܐ ܪܙܐ ܬܡܐ. ܡܥܘܓܒ ܠܗܘܢ ܡܠܐܟ̈ܐ. ܘܛܟܣܐ ܕܩܘܕܫ ܡܕܒܚܐ، ܓܘ ܦܬܐ ܕܫܝܢ ܦܐ ܕܠܬ، ܥܘܢܝܬܐ ܕܥܝܢܐ ܕܕܟܝܢ ܐܝܕܘ، ܒܐܡܪܐ ܝܠܗ: ܒܥܕܢܐ ܕܟܐ ܥܒܪ ܟܗܢܐ ܠܒܝܬ ܩܘܕܫܐ، ܓܘܕܐ ܕܡܠܐܟ̈ܐ ܠܥܠ ܡܢܗ ܟܐ ܟܠܝ. ܘܛܟܣܐ ܕܩܘܕܫ ܡܕܒܚܐ ܚܕܬܐ، ܦܬܐ ܕܬܘ ܣܡܟܬ ܕܠܬ، ܥܘܢܝܬܐ ܕܫܒܚܘ ܘܙܡܪ ܠܗ، ܒܐܡܪܐ ܝܠܗ: ܬܓܡܐ ܕܡܠܐܟ̈ܐ ܘܟܢܫܐ ܕܒܢܝ̈ܢܫܐ ܒܣܓܕܐ ܝܢܐ ܐܕܝܘܡ ܒܥܐܕܐ ܕܩܘܕܫܟ. ܘܕܠܐ ܫܟ، ܩܕ ܠܐ ܡܣܩܕܚ ܠܗܘܢ ܦܪ̈ܓܢܢ، ܛܟܣܐ ܕܥܕܬܐ ܕܡܕܢܚܐ ܡܠܝܐ ܝܢܐ ܡܢ ܡܙܒܛܝܬ̈ܐ ܕܡܠܐܟ̈ܐ ܟܐ ܡܫܘܬܦܝ ܓܘ ܪ̈ܙܐ ܩܕܝܫ̈ܐ، ܟܐ ܡܫܘܬܦܝ ܓܘ ܟܠ ܚܠܡܬ ܘܬܫܡܫܬܐ ܕܦܝܫܐ ܡܩܪܘܒܬܐ. ܒܘܬ ܕܐܗܐ ܐܚܘܢܢ ܐܘܓܝܢ، ܓܘ ܥܘܡܪ̈ܢܢ ܗܠ ܐܕܝܘܡ ܝܘܡܐ ܕܡܕܢܚܐ، ܗܠܒܬ ܓܘ ܕܐܢܝ ܐܗܘܠܬ̈ܐ ܕܐܕܝܘܡ ܕܒܪܩܐ ܐܝ ܠܐ ܡܨܢ ܐܡܪܢ، ܐܝܢܐ ܕܐܢܝ ܥܕܢܬ̈ܐ ܕܐܢܐ ܕܝܢ ܗܘܐ ܬܡܐ، ܝܘܡܐܝܬ ܐܝܬ ܗܘܐ ܠܢ ܫܪܝܐ ܕܙܝܬܐ ܓܘ ܡܕܒܚܐ ܗܘܝܐ ܗܘܐ ܒܠܝܠܐ. ܓܪܓ. ܩܡܘܕܝ؟ ܣܒܒ ܒܐܡܪܐ ܡܠܐܟ̈ܐ ܗܝܟ ܠܐ ܡܫܢܝ ܡܢ ܡܕܒܚܐ، ܡܢ ܩܕܘܫ ܩܘܕܫܐ ܕܡܪܝܐ. ܡܠܐܟ̈ܐ ܗܘ ܢܘܪܐ، ܐܡܝܢ. ܗܘ ܢܘܪܐ ܕܝܗܘܐ ܛܘܦܣܐ ܕܗܕܘܪܐ ܕܡܪܢ ܓܘ ܒܝܬܐ ܕܝܗ. ܕܠܐ ܫܟ، ܝܗܘܐ ܛܘܦܣܐ ܕܗܕܝܪܘܬܐ ܕܝܗ. So ܒܘܬ ܕܐܗܐ ܡܠܐܟ̈ܐ ܗܡܫܐ ܓܘ ܒܝܬܐ ܕܡܪܝܐ ܐܠܗܐ ܝܢܐ. ܠܝܬ ܠܗܘܢ ܫܢܝܬܐ، ܠܐ ܡܫܢܝ. ܗܡܫܐ ܬܡܐ ܝܢܐ. ܒܘܬ ܕܐܗܐ ܐܝܡܢ ܕܟܠ ܚܠܡܬ ܬܫܡܫܬܐ ܕܦܝܫܐ ܥܒܝܕܬܐ، ܩܡܘܟ ܒܐܡܪܐ ܒܢܘܢ̈ܐ ܡܗܘܡܢ̈ܐ، ܟܗܢ̈ܐ ܘܫܡܫ̈ܐ ܓܪܓ ܗܘܝ ܓܘ ܙܕܘܥܬܐ ܘܪܬܪܬܐ. ܪܒܐ ܓܘ ܫܡܫܐ، ܘܟܠ ܕܗܝ ܩܨܬܐ ܕܡܠܐܟ̈ܐ ܐܝܬܠܢ ܚܕ ܡܢ ܐܒܗ̈ܬܐ ܕܥܕܬܐ ܩܕܡܝܬܐ، ܐܢܝ ܕܝܠܗ، ܗܘ ܕܝܠܗ ܡܪܝ ܐܓܢܛܝܘܣ ܩܕܡܝܐ. ܐܘܦ ܙܐ ܡܕܟܘܪܐ ܝܠܗ ܓܘ ܟܬܒܐ ܕܩܕܡܘܬܐ، ܓܘܕܐ ܕܩܕܡܝܐ ܘܕܐܚܪܝܐ ܕܥܒܪ ܚܙܐ ܠܗ، ܐܝܢܐ ܡܠܐܟ̈ܐ ܡܫܒܘܚܐ ܠܡܪܝܐ ܒܬܪܝ ܓܘܕܢ̈ܐ، ܩܕܝܫ، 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 ܐܝܟ ܗܪ ܐܝܟ ܚܙܘܐ ܕܐܫܥܝܐ ܕܚܙܐ ܠܗ، ܕܚܙܐ ܠܗ ܓܘ ܩܦܠܐܘܢ 6. ܒܐܡܪܐ ܡܢ ܗܕܟ، ܒܐܡܪܐ ܓܘ ܟܬܒܐ ܕܩܕܡܘܬܐ ܓܘ ܙܘܗܪ̈ܐ، ܩܕ ܠܗ ܡܪܝ ܐܓܢܛܝܘܣ ܗܕܟܐ ܦܝܫܐ ܡܫܘܡܫܬܐ ܓܘ ܥܘܡܪܐ. ܬܐ ܠܢ ܓܘܕܐ ܕܩܕܡܝܐ ܘܓܘܕܐ ܕܐܚܪܝܐ، ܥܠ ܕܗܘ ܛܘܦܣܐ ܕܩܡ ܚܙܐ ܠܗ. ܘܡܪܝ ܐܓܢܛܝܘܣ ܐܚܢܢ ܝܕܥܚ ܝܠܗ ܐܦܣܩܘܦܐ ܬܪܝܢܐ ܡܢ ܒܬܪ ܡܪܝ ܦܛܪܘܣ ܓܘ ܐܢܛܝܟܝܐ. ܗܘ ܕܝܗܘܐ ܗܘ ܐܦܣܩܘܦܐ ܬܪܝ ܕܫܩܠ ܡܢ ܒܬܪ ܡܪܝ ܦܛܪܘܣ. ܫܡܫܐ، ܒܘܩܪܐ ܐܚܪܝܐ، ܩܡܘܕܝ ܟܐ ܦܝܫܝ ܡܘܩܪܒܐ ܣܘܓܝܬ̈ܐ ܘܬܫܒܘܚܝܬ̈ܐ ܘܥܘܢܝܬ̈ܐ ܒܥܕܢܐ ܕܝܢܐ ܐܢܫ̈ܐ ܒܫܩܠܐ ܩܘܪܒܢܐ؟ ܣܒܒ ܚܕܟܡܐ ܐܡܪܝ ܐܚܟܝ ܩܡ ܚܡܘܠܐ ܐܢܫ̈ܐ ܝܢܐ ܒܙܡܪܐ، ܕܐܝ ܕܐܟܝ؟ ܐܢܐ ܦܪܨܘܦܐܝܬ ܓܢܝ ܫܡܝܘܢ ܝܐܡܪܝ، ܐܚܟܝ ܡܘܕܝ ܥܘܡܪܐ ܗܘܐ ܡܠܝܐ ܐܢܫ̈ܐ ܡܚܠܝܬܐ، choir ܗܘܝ ܒܙܡܪܐ، ܩܕ ܡܒܠܓܝ ܠܗܘܢ ܐܢ ܐܢܫ̈ܐ ܕܠܐ ܣܩܕܝ ܗܠ ܡܛܝ ܢܘܒܬ ܕܐܙܠܝ ܩܪܒܝ. ܗܠܒܬ ܝܠܗ ܚܕ ܬܚܡܢܬܐ ܡܨܢ ܐܡܪܢ ܕܟܦܘܪܝܐ. ܡܢ ܠܐ ܝܕܥܬܐ. ܟܡܐ ܕܡܠܟܐ ܝܬܝܒܐ ܝܠܗ ܥܠ ܟܘܪܣܝܐ ܕܡܠܟܘܬܐ، ܟܐ ܦܐܫ ܦܪܝܥܐ ܐܝܩܪܐ. ܟܡܐ ܕܡܠܟܐ ܗܕܝܪܐ ܝܠܗ، ܐܝܩܪܐ ܟܐ ܦܐܫ ܦܪܝܥܐ. ܒܘܬ ܕܐܗܐ، ܟܡܐ ܕܡܪܢ ܗܕܝܪܐ ܝܠܗ ܓܘ ܡܕܒܚܐ، ܣܒܒ ܦܓܪܐ ܘܕܡܐ ܝܠܗ ܗܕܝܪܘܬܐ ܕܡܪܢ. ܡܪܢ ܓܢܗ ܝܠܗ. ܟܗܢܐ ܝܠܗ ܕܘܡܝܐ ܕܡܪܢ. ܕܘܡܝܐ ܕܡܪܢ. So، ܟܡܐ ܕܡܪܢ ܗܕܝܪܐ ܝܠܗ ܥܠ ܡܕܒܚܐ، ܟܐ ܦܝܫܝ ܡܘܩܪܒܐ ܩܬܗ ܣܘܓܝܬ̈ܐ ܕܫܘܒܚܐ ܘܐܝܩܪܐ، ܟܐ ܦܝܫܝ ܡܘܩܪܒܐ ܩܬܗ ܣܘܓܝܬ̈ܐ ܕܬܫܒܘܚܝܬ̈ܐ. ܩܐ ܕܗܘ ܡܠܟܐ ܕܡܠܟ̈ܐ ܕܬܡܐ ܝܠܗ. ܕܐܟܝ ܕܟܐ ܡܩܪܘܒܝ ܡܠܐܟ̈ܐ ܘܓܘܪ̈ܢܐ ܕܡܠܐܟ̈ܐ ܬܫܒܘܚܝܬ̈ܐ ܩܡ ܟܘܪܣܝ ܕܡܪܝܐ ܕܠܐ ܩܛܥܬܐ ܕܠܐ ܫܠܝܬܐ، 24 hour ܐܡܪܚ ܠܗ ܩܕ ܒܘܫ ܦܪܡܝ ܠܗ. ܩܐ ܒܘܬ ܕܐܗܐ ܡܪܢ ܒܓܢܗ ܗܕܝܪܐ ܝܠܗ ܓܘ ܡܕܒܚܐ ܕܠܐ ܟܠܝܬܐ ܕܠܐ ܩܛܥܬܐ، ܬܫܒܘܚܝܬ̈ܐ ܟܐ ܦܝܫܝ ܡܘܩܪܒܐ ܗܠ ܕܗܝ ܥܕܢܐ ܕܚܬܡ ܪܙܐ. ܟܐ ܡܫܒܚܝ ܠܗ ܒܕܐܢܐ ܬܫܒܘܚܝܬ̈ܐ ܘܣܘܓܝܬ̈ܐ، ܟܐ ܡܫܒܚܚ ܠܗ ܥܠ ܕܗܝ ܚܠܥܬ ܘܫܦܩܬ ܕܒܝܗܒܐ ܝܠܗ ܩܬܢ. ܗܝ ܚܠܥܬ ܘܫܦܩܬ ܕܦܓܪܗ ܘܕܡܗ. ܘܩܡ ܡܚܫܚ ܠܢ ܠܢܣܒܐ ܡܢ ܩܘܕܫܗ ܘܠܩܒܘܠܐ ܒܘܪܟܬܗ. ܡܘܚܒ̈ܝ، ܦܪ̈ܓܢܢ ܚܒܝܒ̈ܐ، ܓܘ ܟܬܒܐ ܕܡܡܪܐ ܕܡܪܝ ܢܪܣܝ، ܡܡܪܐ ܕܟܬܝܒܗ ܝܠܗ ܥܠ ܫܒܘܥܐ، ܥܠ ܕܘܟܪܢܐ، ܒܟܬܒܐ ܝܠܗ، ܗܕܟܐ ܝܠܗ ܒܐܡܪܐ ܒܘܬ ܣܘܓܝܬ̈ܐ ܕܦܝܫܝ ܡܘܩܪܒܐ. ܒܐܡܪܐ ܝܠܗ ܟܕ ܦܐܫ ܦܘܠܝܐ ܦܓܪܐ ܘܕܡܐ ܩܐ ܟܠ ܫܩܠܢܐ، ܥܕܬܐ ܟܐ ܡܩܘܚܐ، ܙܡܢ، ܥܕܬܐ ܟܐ ܡܩܘܚܐ ܠܐܝܩܪܐ ܕܪ̈ܙܐ ܘܐܢܐ ܟܐ ܐܡܪܐ: ܗܐ ܕܪܡܢܐ ܕܚܝ̈ܐ ܦܝܫܐ ܝܠܗ ܦܘܠܝܐ ܓܘ ܥܕܬܐ ܩܕܝܫܬܐ. ܬܝܡܘܢ ܡܝܘܬܐ، ܫܩܘܠܘܢ ܦܘܫܘܢ ܡܚܘܣܝܐ ܡܢ ܓܢܗܬܘܟܘܢ. ܘܟܕ ܟܠܗ ܟܢܫܐ ܡܫܘܬܘܦܐ ܝܠܗ ܓܘ ܦܓܪܐ ܘܕܡܐ، ܟܐ ܙܡܪܝ ܡܘܕܠܐ ܘܟܐ ܐܡܪܝ: ܡܪܢ ܝܫܘܥ ܡܠܟܐ ܣܓܝܕܐ ܡܢ ܟܠ ܒܪ̈ܝܬܐ، ܒܛܠ ܡܢܢ ܒܚܝܠܐ ܕܪ̈ܙܘܟ ܟܠ ܚܛܝܬ̈ܐ. ܘܗܝܓܗ ܟܐ ܦܝܫܝ ܙܡܝܪ̈ܐ ܐܘܦ ܐܢ ܣܘܓܝܬ̈ܐ ܕܥܕܬܐ ܡܘܪܝܙܬܗ ܝܠܗ، ܕܐܝܬ ܠܗܘܢ ܐܣܘܪܐ ܒܡܪܢ ܝܫܘܥ ܡܫܝܚܐ. ܩܐ ܛܘܦܣܐ، ܚܕ ܛܘܦܣܐ ܝܗܒܢ ܒܪܝܐ ܩܕ ܒܘܫ ܦܪ̈ܓܢܢ ܦܪܡܝ ܠܗ. ܚܕ president ܕܚܕ ܐܬܪܐ، ܐܝܡܢ ܩܐ ܛܘܦܣܐ ܡܙܝܘܚܐ ܝܠܗ ܒܚܕ ܙܘܝܚܐ، ܟܡܐ ܕܝܠܗ ܝܬܝܒܐ ܠܟܘܪܣܝ ܕܡܠܟܘܬܐ، ܐܝ ܡܝܬܝ ܝܠ̈ܐ ܙܥܘܪ̈ܐ ܡܠܦܝ ܠܗܘܢ ܙܡܪܬܐ ܘܪܩܕܐ ܙܡܪܝ ܘܪܩܕܝ ܩܡܗ، ܐܝ ܐܬܝ ܡܘܣܝܩܘܪ̈ܐ ܡܚܝ ܩܡܗ، ܐܝ ܐܬܝ ܡܫܘܚ̈ܐ ܕܐܡܪܝ ܫܥܪ̈ܐ، ܐܝ ܐܬܝ ܡܪܐ ܕܗܡܙܡܬܐ ܘܡܠܠܘܬܐ ܗܡܙܡܝ ܩܐ ܐܝܩܪܐ. ܒܣ ܟܡܐ ܐܚܢܢ، ܡܠܟܐ ܕܡܠܟ̈ܐ ܡܫܝܚܐ ܟܡܐ ܕܝܠܗ ܝܬܝܒܐ، ܐܢܐ ܣܘܓܝܬ̈ܐ ܝܢܐ ܬܫܒܘܚܝܬ̈ܐ، ܝܢܐ ܫܘܒܚ̈ܐ، ܐܝ ܡܩܪܒܚ ܠܗܘܢ ܩܐܠܗ ܟܡܐ ܕܗܕܝܪܐ ܝܠܗ ܗܠ ܚܘܬܡܐ. ܠܐ ܝܠܗ ܩܐ ܡܒܠܟܬܐ ܕܥܠܡܐ ܐܝܟ ܕܪܒܐ ܒܚܫܒܐ ܝܢܐ. ܠܐ، ܝܠܗ ܩܐ ܚܩܪܐ، ܣܒܒ ܗܕܟܐ ܡܪܢ ܩܡ ܡܠܦ ܠܢ ܓܘ ܚܪܡܫܐ ܚܪܬܐ ܒܐܡܪܐ: ܫܩܠ ܠܗܘܢ ܦܓܪܐ ܘܕܡܐ ܘܐܟܠ ܠܗܘܢ ܘܫܬܝ ܠܗܘܢ، ܫܘܒܚ ܠܗܘܢ ܘܦܠܛ ܠܗܘܢ. ܫܘܒܚ ܠܗܘܢ. ܟܠ ܡܐ ܐܡܪܐ ܦܠܛ ܠܗܘܢ، ܠܐ ܝܠܗ ܒܐܡܪܐ ܦܠܛ ܠܗ ܝܢ ܦܠܛ ܠܗܘܢ. ܚܕ ܦܠܛ ܠܗ ܗܘ ܕܝܠܗ ܣܪܘܢ ܫܦܩܬ ܝܠܗ ܝܗܘܕܐ ܣܟܪܝܘܛܐ ܗܘ ܕܢܦܠ ܠܗ. ܐܠܐ ܐܢ ܕܦܝܫ ܠܗܘܢ ܥܡ ܡܪܢ، ܐܡܝܪܗ ܡܪܢ ܐܚܬܘܢ ܕܦܝܫ ܠܘܟܘܢ ܥܡܝ ܓܘ ܟܠܗ ܓܘܪܒܐ ܕܥܒܪܝ ܓܘܗ. ܐܝܟ ܕܝܠܗ ܗܡܙܘܡܐ، ܐܢܝ ܕܗܘܐ ܠܗܘܢ ܥܡ ܡܪܢ ܓܘ ܟܠ ܪܘܦܦܐ ܓܘ ܚܝܘܬܗ. ܒܝܠܗ ܠܐ ܐܚܟܝ ܓܘ ܪܙܐ، ܠܐ ܐܚܟܝ ܓܘ ܬܫܡܫܝܬ̈ܐ، ܠܐ ܐܚܟܝ ܓܘ ܟܠ ܚܠܡܬܟܪܘܬܐ ܘܦܘܠܚܢܐ ܒܗܡܙܡܢ ܕܐܠܗܐ، ܒܗܝܡܢܘܬܐ ܫܪܝܪܬܐ، ܠܐ ܗܝܡܢܘܬܐ ܕܣܦܬ̈ܐ، ܠܐ ܡܢܝ ܡܢܝ. ܠܐ ܝܠܗ؟ ܐܠܐ ܗܝܡܢܘܬܐ ܚܝܬܐ ܕܝܗܒܐ ܛܥܘܢܝܬ̈ܐ ܩܐ ܚܩܪܐ ܕܡܪܢ، ܚܩܪܐ ܕܡܪܢ ܒܦܘܠܚܢܢܘܟ ܘܡܪܢ ܒܬ ܚܩܪܘܟ ܝܘܡܐ ܐܚܪܝܐ. ܠܐ ܣܦܪܬ ܚܩܪܐ ܥܠܡܢܝܐ ܝܢ ܐܢܫ̈ܐ ܕܐܡܪܝ ܠܘܟ ܒܣܝܡܐ، ܠܐ ܣܦܘܪ ܠܦܘܪܥܢܐ ܫܡܝܢܝܐ ܘܕܠܝܬ ܠܗ ܦܪܩܬܐ. ܕܠܐ ܫܟ، ܕܠܐ ܫܟ. ܗܠ ܐܟܐ ܐܚܘܢܘ̈ܬܢ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܠܕܐܗܐ ܚܠܩܬܐ ܕܐܘܪܚܐ ܕܒܗܪܐ. ܗܝܒܝ ܝܘܢ ܕܗܘܝܐ ܩܐ ܝܘܬܪܢܐ ܕܟܠܗ ܒܢܘܢ̈ܢ ܘܒܢܬ̈ܢ، ܐܝܟܐ ܕܝܢܐ، ܒܛܠܒܐ ܝܘܚ ܘܨܠܘܝܐ ܝܘܚ ܕܗܡܫܐ ܗܘܝܬܘܢ ܓܘ ܡܢܬܝܬ̈ܐ، ܘܬܟܪܝܬܘܢ ܐܘܦ ܙܐ ܐܚܬܘܢ ܓܘ ܨܠܘܬܘܟܘܢ ܡܝܩܪܐ ܡܫܡܫܢܐ ܝܘܣܦ ܢܘܪܘ، ܥܡ ܐܚܘܢܘܟܘܢ، ܐܚܘܢܐ ܡܕܢܚܝܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܦܘܫܘܢ ܒܫܠܡܐ ܕܡܪܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠܗ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ.